ܫܠܡܐ ܥܠܝܟܘܢ ܦܪ̈ܓܢܐ ܪ̈ܚܝܡܐ، ܠܟܘܕ ܝܫܘܥܬܘ ܠܬ ܡܩܘܝܘ ܓܒܝܟܘ ܥܕܘ. ܝܫܘܥܬܘ ܠܬ ܝܘ ܓܠܒܐ، ܝܫܘܥܬܘ 11:30 ܝܘ ܒܐܘܪܝܦܝ، ܗܪܟܐ 11:30 ܝܘ، ܝܥܢܝ ܗܘܝ ܦܠܓܐ ܕܝܘܡܘ، ܚܝܡܘ ܝܘܡܘ، ܒܣܝܡܘ ܝܘ. ܗܪܟܐ ܟܠܝ ܩܡ ܐܘ ܬܪܥܘ ܕܚܒܪܘܢܝܕܢ ܒܪ ܗܘܝ، ܟܡܢܐ ܒܙܪܟܣ ܕܝܠܗ ܟܬܝܒܘ ܥܠ ܐܘ ܬܪܥܘ، ܐܠܘܗܢܘ ܒܝܬܢܘ ܓܕܘܥܪܢܘ ܠܗ ܒܬܪ. ܐܘܥܕܘ ܓܡܫܪܝܢܘ ܡܪܟܐ ܘܓܡܠܟܝܢܐ ܟܡܝܢܐ ܒܫܝܢܘ ܒܫܠܡܘ ܚܒܪܝܕܢ ܐܘ ܫܡܥܘܢܘ. ܫܠܡܘ ܫܡܥܘܢܘ. ܡܘܪܐ ܕܐܘ ܒܝܬܘ ܕܟܬܝܘ ܗܪܟܐ. ܫܡܥܘܢܘ ܓܕܛܘܪܝܢܐ ܠܗ ܠܝ ܚܪܝܬ ܐܘ ܒܝܬܘ ܠܫܢ ܐܢܘܫܐ ܕܢܛܪܝ ܕܘܬܝܢܐ ܒܬܪ ܡܦܪܓܝܢܐ ܥܠ ܐܘ ܒܝܬܘ ܡܐ ܠܐܘܠ. ܐܘܥܕܘ ܐܘܢ ܐܘ ܫܡܥܘܢܘ ܓܡܠܟܝܢܐ ܥܡ ܚܕܘܕܐ ܘܓܡܚܘܝܢܢ ܟܘ ܡܕܝܕ ܐܝ ܥܬܝܩܬܘ، ܐܘ ܫܡܥܘܢܘ ܟܝܡܢ ܕܡܝܢܐ ܐܘ Google ܕܬܟܘ ܬܢܝ ܝܘ ܥܕܘ، ܠܬ ܝܘܟܐ؟ ܐܝ. تقريبا. تقريبا، ܐܝ. ܚܡܐ Google ܗܘܐ ܗܪܟܐ، ܝܥܢܝ. ܓܡܚܘܝܢܢ ܟܘ ܟܝܟܐ ܡܕܝܕ ܘܓܡܠܟܝܢܐ ܥܡ ܚܕܘܕܐ، ܘܩܘܠܘ ܡܪܘ ܠܝ ܐܝܕܐ ܛܘܒܘ ܝܘ، ܟܡܬܝܩܢܘ ܛܘܒܘ ܝܘ ܩܘܠܘ. ܫܡܥܘܢܘ، ܗܕܟܐ ܙܘܟܘ ܟܘܬܬ ܡܘ ܣܘܝܕ ܠܪܟܐ ܓܠܒܐ؟ ܐܝ، ܟܠ ܫܬܘ ܟܕܝ ܗܕܟܐ. ܡܢ ܝܘ ܕܟܬܘܪܐ ܠܘܟ ܟܠ ܫܬܘ، ܠܟ ܙܘܟ ܠܘ ܠܐܣܦܢܝܐ ܘܠܘ ܠܕܟܘܬܐ ܐܚܪܢܐ ܘܗܡܐ ܠܪܟܐ ܥܨܐ؟ ܟܘܡܪ ܡܝܕܐ ܒܣܡ، مشكلة. ܐܝ ܕܟܬܘ ܐܘܢܣܢ ܡܘܠܕ ܒܝܐ ܠܝܬܘ. ܝܐ. ܝܥܢܝ ܐܘ ܥܡܘ ܟܠܗ ܟܙܐ ܟܘܪܚ، ܐܚܢܐ ܣܙܢ ܟܪܚܝܢܐ ܓܠܒܐ ܐܬܪܘܬܘ. ܐܝ. ܒܣ ܚܕܝ ܕܟܬܘ ܐܘܢܣܢ ܡܘܠܕ ܒܝܐ ܒܣܡܬܘ ܠܓܢܝ ܠܝܬܘ. ܝܥܢܝ ܐܝܢܐ ܩܕ ܩܪܚܢܐ ܒܣ ܐܦܪܢܢܝ، ܟܠ ܕܘܣܬ ܡܚܠܩܝܢܐ، ܟܬܠܐ مكتب ܙܒܢܐ ܥܡܝܢܐ. ܗܪܟܐ ܦܠܢ ܡܝܕܐ ܣܘܪܐ، ܗܪܟܐ ܦܠܢ ܡܝܕܐ ܗܘܝ. ܗܪܟܐ ܡܫܬܥܝܬܘ ܡܫܘܩܘܢܢܝ. ܡܫܬܥܝܢܐ ܘܒܫܟܠܢܐ. ܟܠܟ ܥܘܡܪ ܟܘܕ ܟܚܘܙܝܬܘ ܒܘܬܐ ܣܬܐ ܚܬܐ ܗܪܟܐ ܓܠܒܐ، ܐܠܘ ܕܡܫܪܝܢܐ ܐܘܟܐ ܡܪܟܐ، ܡܠܟܠܢ ܒܘ ܕܪܒܢܘ ܐܘܟܐ ܡܠܟܝܢܐ ܥܠ ܐܒܘ ܬܢܝ، ܗܪܟܐ ܡܢܝ ܝܘ ܐܒܝ ܫܡܥܘܢ؟ ܗܪܟܐ ܐܒܘܬܐ ܥܡܝ ܝܚܩܘܢܐ. ܒܪ ܗܘܝ ܝܢܐ ܝܥܢܝ. ܐܝ. ܐܘܟܝ. ܘܗܢܘ ܗܬܐ ܟܡܝܢܐ ܥܕܘ ܟܡܫܪܝܢܐ ܡܝ ܫܘܩܘ، ܗܬܐ ܡܝ ܬܪܥܐ ܥܠܝܬܘ، ܐܝ ܫܘܩܘ ܥܠܝܬܘ ܝܘ؟ ܗܬܐ ܐܝ ܫܘܬܘ ܥܠܝܬܘ. ܐܝ ܫܘܬܘ ܥܠܝܬܘ ܝܘ. ܗܪܟܐ ܬܝܡܘܐ ܡܕܝܕ ܡܝܩܡ. ܗܪܟܐ ܬܝܡܘܐ ܐܘܥܕܘ. ܒܬܪ ܡܢܝܢܐ ܟܪܡܐ ܝܘܢ. ܐܘܥܕܘ ܗܘܝܘ ܒܦܠܓܐ ܕܡܕܝܕ، ܪܘܝܚܘ ܡܕܝܕ. ܐܘܥܕܘ ܪܘܝܚܘ ܗܘܝܘ، ܠܐ ܬܡ ܒܦܠܓܘ، ܒܣ ܝܥܢܝ ܗܘܝܘ ܒܓܘܐ ܕܡܕܝܕ. ܗܘܝܘ ܒܓܘܐ ܕܡܕܝܕ، ܐܝ. ܡܠܟܝܢܐ ܐܢܐ ܩܐ ܐܒܘ ܫܡܥܘܢܘ ܚܘܙܝܢܐ ܡܪܠܢ ܗܘܟܐ ܡܚܟܝܢܐ ܫܡܘ ܠܘ ܥܡܘ ܗܢܐ ܟܡܦܪܓܝ، ܐܬܝ ܠܘܟ، ܗܪܟܐ ܣܡܘܝܢܘ ܦܠܢ ܡܝܕܐ ܪܚܫܐ ܕܦܠܢ ܡܝܕܐ ܡܚܟܝ ܡܢ ܕܟܒܥܬ ܐܘ ܡܝܟܪܘܦܘܢܝܕܘܟ ܓܘܪܫ، ܘܐܚܢܢ ܡܠܟܝܢܐ ܥܡܘܟ ܘܓܥܝܫܝܢܐ ܐܝܘ ܡܕܝܢܐ ܩܕ ܡܠܟܬ ܘܗܪܟܐ ܐܬ ܢܥܝܡܘ ܓܥܝܫܝܢܐ ܢܥܒܕܐ ܥܡܘܟ ܟܠܢ ܡܠܟܝܢܐ. ܗܪܟܐ ܡܢܝ ܝܘ ܗܪܟܐ ܒܬܪܐ ܕܘ ܡܢܝ؟ ܗܪܟܐ ܐܒܘܬܐ ܫܡܫܝ ܒܡܝܡܘ، ܡܝܢܐ ܘܠܐ ܐܘ ܫܡܫܐ ܕܟܬܒ ܚܕܪܘ. ܐܘܥܕܘ ܟܘܐ ܡܬܐ ܠܘ ܕܝܪܘܝܘ، ܕܝܪܘܝܘ ܡܘܫܐ. ܕܝܪܘܝܘ ܡܘܫܐ، ܐܝܟܘ ܝܘ ܕܝܪܘܝܘ؟ ܐܘܥܕܘ ܒܟܦܪܙܐ ܝܘ. ܘܒܝܬܝܕܐ ܗܪܟܐ ܝܥܢܝ ܚܘܕܡ ܟܦܪܙܐ. ܐܘܟܝ. ܘܗܪܟܐ ܥܕܘ ܟܠܢ، ܗܫ ܟܠܢ ܒܫܘܬܘ ܥܠܝܬܘ ܢܐ، ܟܡܠܟܝܢܐ ܒܫܘܬܘ ܥܠܝܬܘ. ܐܝܟܘ ܟܒܥܬ ܙܢ ܗܪܟܐ ܘܠܐ ܗܪܟܐ؟ ܦܪܘܫ ܕܪܒܘ ܟܝܬ، ܙܢ ܗܪܟܐ. ܗܪܟܐ ܒܕܝܘ ܐܝ. ܗܪܟܐ ܒܕܝܘ. ܗܢܝ ܐܒܘܬܐ ܒܓܪܐ ܝܢܐ. ܗܢܝ ܐܒܘܬܐ، ܗܢܝ ܕܘ ܣܝܡܘܠܘ. ܐܝ، ܗܢܝ ܕܘ ܣܝܡܘܠܘ، ܗܢܝ ܕܘ ܣܝܡܘܠܘ ܒܓܪܐ ܝܢܐ. ܗܪܟܐ ܟܒܘܕܢ ܐܒܘܬܐ ܒܥܒܕܠܐ ܣܠܝܘ. ܗܢܝ، ܗܢܝ. ܐܒܘܬܐ ܕܒܥܒܕܠܐ ܣܠܝܘ ܝܕܝܥܐ ܝܢܐ ܒܦܢܝܬܘ، ܐܒܘܬܐ ܪܒܐ ܝܘܝܢܐ. ܕܘܪܬܘ ܪܒܬܘ ܝܘ، ܐܢܣܬܐ ܩܪܬܘ ܪܒܬܘ. ܟܡܘܛܝܢܐ ܗܕܝܐ ܗܕܝܐ ܠܝ ܕܘܟܬܘ ܡܫܡܗܬܘ ܐܬܢܝ ܕܒܐܒܪܗܝܡ ܫܒܘ ܘܕܬܟܘ ܬܢܝ ܗܘܟܐ ܗܝ ܕܘܟܬܬܐ ܟܘܕܥܢܐ ܫܡܘ. ܗܪܟܐ ܐܢܐ ܩܐ ܕܝ ܫܘܬܘ ܒܫܚܘ. ܗܬܐ ܐܝ ܫܘܬܘ ܕܒܫܚܘ ܝܥܢܝ. ܐܝ، ܐܢܝ ܗܪܟܐ ܟܬܘ ܕܡܝܢܐ ܥܡ ܐܒܪܗܝܡ، ܥܡ ܐܝܣܚܩ، ܥܒܕܠܐ ܣܠܝܘ، ܟܝܬܘ، ܟܪܬܘ. ܗܢܝ ܟܠܗ ܟܘܬܐ ܡܚܕܘܝܐ ܩܪܬܘ. ܘܫܘܫܬܐ ܡܚܣܢܘ ܕܟܝܦܘ ܝܢܐ. ܝܥܢܝ ܐܘܥܕܘ ܚܘܪܝܕܢ ܐܘ ܐܝܕܝܢ ܕܝܢܐ ܩܕ ܟܐܡܪ ܡܕܝܘܝܐ، ܐܢ ܟܠܘܕ ܡܕܘܢܐ ܠܬܬ ܡܕܝܘܝܐ. ܠܘ، ܠܬܢ ܡܕܝܘܝܐ. ܐܘܟܝ. ܚܕܘܬܢ ܐܚܢܐ ܣܠܬܢ ܡܕܝܘܝܐ. ܠܘܢ ܚܘ جنسية، ܐܘܪܚܘ ܒܣ 300 ܫܢ̈ܐ ܗܪܟܐ، ܠܐ؟ ܐܝ، ܐܚܢܐ 300 ܫܢ̈ܐ ܠܘ، ܐܠܐ ܕܐܡܪܢ 100 ܫܢ̈ܐ ܟܒܥܝܕ ܡܢܝ. ܐܝ ܕܪܒܐ ܒܕܘܝܘ. ܗܢܘ ܒܝܬܘ ܫܦܝܪܘ. ܗܢܘ ܒܘܪܝܫܘ ܒܝܬܘ ܕܗܪܡܙܝܐ ܝܘܐ. ܗܪܡܙܝܐ ܟܘܕܥܢܘ ܡܢܝܢ ܝܘܐ ܐܬܢ. ܓܘ ܦܝܕܝܢܐ ܠܗ ܒܬܪ ܠܐ ܢܣܬܐ، ܒܬܪ ܡܘ ܣܝܦܘ ܕܩܛܠܝܘܐ، ܐܙܢܘ، ܝܥܢܝ، ܐܒܘ ܬܬܣ ܕܗܕܪܝܘܐ ܕܘ ܫܪܘܠܘ. ܘܗܢܘ ܕܒܬܪܘܟ ܡܢܝ ܝܘ ܒܝܬܢܘ؟ ܗܢܘ ܣܬܐ ܗܪܟܐ ܕܘܟܬܘ ܚܕܝܬܐ ܗܘܐ، ܗܢܝ ܗܘܝܠܗ ܬܠܬ ܐܪܒܥ ܫܢ̈ܐ ܡܥܡܘܪܢܐ، ܝܥܢܝ ܟܬܘܢ ܗܪܟܐ ܛܝܘܪܐ ܗܘܐ، ܥܪܣܐ ܚܕܝܬܐ ܗܘܐ. ܒܬܪܐ ܟܝܬܘ ܥܝܬܘ ܕܦܪܘܬ. ܥܝܬܘ ܫܦܝܪܬܘ ܕܦܪܘܬ، ܓܠܒܐ ܫܦܝܪܬܘ ܝܘ. ܗܪܟܐ ܟܚܘܙܝܢܐ ܐܢ ܢܩܫܐ ܕܟܝܬܘ ܒܕ ܟܘܬܝܕܢ ܟܘܕܘܒܢ ܠܚܕܘܕܐ ܟܠܗ، ܐܝ ܥܢܒܘ، ܟܝܬܘ ܐܝ ܥܢܒܘ، ܟܝܬܘ ܐܝ ܘܪܕܘ ܣܘܪܝܝܬܬܐ ܕܠܐ ܠܥܠ ܕܟܡܝܠܗ Assyrian Daisy، ܗܬܐ ܕܟܚܘܙܝܬ ܠܗ ܟܘܢܩܫܘ ܟܠ ܕܘܟܬܘ. ܚܘܙܝܢܐ ܠܗ ܥܠ ܕܪܘܥܐ ܕܡܠܟܐ، ܕܢܘ ܬܘܪܘ ܝܣܬܐ ܗܬܐ. ܚܕ ܝܕܥܬܘ ܝܘ ܚܕ ܐܝ ܘܪܕ ܟܡܝܠܗ ܠܗ ܐܝ ܘܪܕܘ ܣܘܪܝܝܬܘ، ܡܫܡܗܬܘ ܝܘ ܒܢ ܢܩܫܐ ܕܕܘܟܬܢܝ. ܐܘܥܕܘ ܟܡܘܛܝܢܐ ܗܪܟܐ ܠܘ ܫܘܩܘ ܥܬܝܩܘ، ܐܘ ܫܘܩܢܘ ܕܟܬܝܘ ܝܕܝܥܘ، ܕܟܣܝܡܝ ܦܝܠܡܐ ܘܟܣܝܡܝ ܟܘܬܐ ܠܗ ܓܠܒܐ ܬܘܪܝܣܬ. ܗܪܟܐ ܡܚܟܝܐ ܥܠܝܢܐ ܩܐ ܡܢܝܢܐ. ܗܪܟܐ ܣܒܩܘ ܟܘܢܘ ܥܡ ܐܒܪܗܡ ܫܒܘ ܘܐܚܢܘ ܥܡ ܐܣܚܩܘ. ܗܪܟܐ ܫܚܘ ܟܪܬܘ. ܗܢܘ ܒܝܬܘ ܕܒܟܪܬܘ. ܟܒܥܬ ܫܦܥܝܢܐ ܠܗ ܐܘܥܕܘ ܝܐ ܒܬܪ ܒܪܡܝܢܐ ܣܝܕܐ؟ ܟܒܢ ܒܬܪ. ܒܪܡܝܢܐ. ܐܘܟܝ. ܝܐ. ܟܒܢ ܒܕܝܢܐ ܡܪܟܒ، ܓܘܙܦ. ܥܒܪܝܢܐ ܟܟܐ ܠܗܪܟܐ. ܗܪܟܐ ܟܘܕܥܢܘ ܡܘܪܝܕܐ، ܚܒܪܘ ܡܕܝܕܢ ܝܘ، ܡܫܠܡܘܢܐ ܝܘ. ܝܥܢܝ ܫܩܝܠܘ ܝܘ، ܟܬܠܗ ܡܘܪܘ ܗܪܟܐ ܐܘܥܕܘ. ܐܝ، ܟܬܠܗ ܐܘܥܕܘ ܡܘܪܘ. ܡܩܡ ܢܣܬܐ ܡܫܠܡܘܢܐ، ܡܐ ܬܝܕ ܡܕܗܒܐ ܟܬܘܠܗ ܝܘ. مرحبا. صالح. ܡܚܘܝܢܢ ܚܘ ܗܪܟܐ ܐܘ ܫܦܪܘ ܕܕܘܟܬܢܝ، ܘܐܒܐ ܫܡܥܘܢ ܡܚܟܐ. مرحبا حجي. ܚܕ ܟܘܡܢܘ ܟܢܐ ܩܐ ܐܘܢܓܠܝܙܝ ܕܕܘܟܬܢܝ ܗܘܝ ܐܘ ܩܘܪܕܘܝܘ. ܘܚܕ ܟܡܫܓܠ ܩܘܪܕܘܝܘ، ܠܟܘܠܙܡ ܠܗ ܓܠܒܐ ܠܫܢ̈ܐ ܐܚܪ̈ܢܐ. ܗܘܢ ܗܢܐ ܐܘ ܣܘܓܘ ܐܘ ܙܘܝܘܕܘ ܕܦܢܝܬܘ. ܦܐܫ ܕܕܘܟܬܢܝ ܝܒܝ. ܗܪܟܐ ܣܩܝܢܐ ܘܠܐ ܗܪܟܐ؟ ܟܒܢ ܣܩܝܢܐ ܠܗܪܟܐ ܓܘܙܦ. ܠܗܪܟܐ. ܡܚܘܝܢܐ. ܗܪܟܐ، ܗܢܝ، ܐܒܘ، ܚܕ ܡܢܕܝ ܐܟܬܪ، ܟܟܐ، ܐܒܘܬܐ ܕܗܪܡܙܝܐ ܝܘܢ. ܕܥܣܪܝܬ ܒܕܠܝ ܐܡ ܡܘܪܬܐ، ܡܬܩܠܝܘܐ ܐܡ ܡܘܪܬܐ. ܗܫ ܒܥܣܪܝܬ ܡܒܕܠܝ ܐܡ ܡܘܪܬܐ. ܐܝ، ܒܥܣܪܝܬ. ܝܥܢܝ ܒܬܪ ܡܘ ܣܝܦܘ ܠܘ ܒܓܠܒܐ. ܘܗܘܟܐ ܝܢܐ ܡܥܕܠܝ، ܟܬܝܘ ܡܥܕܠܝ ܫܡܘ ܒܣ. ܗܢܐ ܠܬܘܢ ܗܘܟܐ، ܡܚܬܬ ܝܩܬܢ ܟܡܘܝܫܢܐ. ܒܣ ܗܢܐ ܐܠܝ ܘܐܢܐ ܫܒܝܒܐ ܟܢܝ ܩܬܠܡܐ ܕܟܬܢܐ، ܐܢܐ ܩܫܬ. ܐܢܐ ܢܩܫܬ ܥܬܝܩܐ ܗܫ ܚܕ ܟܬܢܢܐ. ܚܘܙܘܠܢ ܚܣܒ ܠܢ ܢܩܫܬ ܫܦܝܪܐ ܕܟܝܬܘ. ܗܪܟܐ ܚܕ ܕܘ ܓܫܪܘ ܣܡܝܚܐ ܟܝܘܣܩ. ܗܪܟܐ ܒܘܣܘܐ ܕܘܝܐ ܘܠܐ ܡܩܒܠܝ ܕܦܝܫ ܗܘܟܐ ܟܒܢܘܫܐ ܕܢܘܦܠ ܝܥܢܝ. ܕܬܝܘ ܚܒܫ، ܗܐ. ܡܪܟܐ ܕܗܘܐ ܒܘܫ ܙܘܕܐ ܟܠ ܙܡܢ ܡܚܝܬܘ ܗܢܐ. ܐܝ. ܣܬܟܝܬ. ܙܢܐ ܣܟܝܢܐ ܠܝܬ ܗܘܐ. ܐܢܐ ܩܕ ܕܪܓܢܝ ܟܠܗ ܟܠ ܙܡܢ ܣܟܝܢܐ، ܠܝܬ أسانسير. ܕܝ ܣܩ ܐܢܐ ܡܨܘܪܢ. ܐܘ ܩܘܠܐ ܒܣܒܪܐ ܕܟܬܝܐ ܛܘܒܐ، ܟܡܢ ܐܘ ܩܘܠܐ ܛܘܒܐ ܝܘ ܥܡ ܡܝܟܪܘܦܘܢ ܐܢܝ. ܐܢܝ ܝܢܐ ܩܕ ܚܝܪܬ ܒܝ ܨܢܥܐ ܥܬܝܩܬܐ. ܐܝ ܨܢܥܬܟܘ ܗܬܘ ܕܒܪ ܗܘܝ ܝܕܥܬܐ ܝܘ ܒܟܝܦܣܬܐ، ܒܢܩܫܬ ܐܢܝ. ܟܬܘ ܒܥܡܘܢܝ ܗܢܐ، ܟܠܗ ܡܥܡܪ̈ܢܐ ܝܘܢ، ܢܩܘܫܐ ܝܘܢ. ܚܝܪܬ ܨܢܥܐ ܥܬܝܩܬܐ، ܚܘܣ ܟܙܐ ܦܠܓܐ ܕܝ ܣܘܥܐ ܟܥܒܪܐ. ܗܬܐ ܥܬܝܩܬܐ ܝܘ. ܚܝܪܬ ܐܢܐ ܩܐ ܐܗܐ ܗܬܐ ܠܝܬ ܢܐ ܚܕ ܥܡܘܩܐ. ܐܗܐ ܗܬܐ ܠܝܬ. ܗܘܣ ܠܝܬ. ܝܥܢܝ، ܟܡܐ ܟܣܡܝܢܐ ܨܢܥܐ، ܒܣ ܢܬ ܨܢܥܐ. ܗܪܟܐ ܟܚܦܪܝ ܟܝܦܐ ܓܠܒܐ ܒܘ ܥܬܝܩܐ. ܗܪܟܐ ܥܕܬܐ ܕܦܪܘܬ. ܗܝ ܠܚܠܦܝ ܥܕܬܐ ܕܟܡܚܘܝ ܠܗ. ܐܝ. ܟܬܘ ܡܪܟܐ ܓܠܒܐ ܫܦܝܪܐ ܟܡܚܘܝ ܝܘ ܡܕܝܬ. ܐܝ ܥܬܝܩܬܐ، ܐܝ ܚܕܬܐ ܗܪܟܐ ܕܟܚܙܝܬܘ ܠܬܚܬ ܚܕܝ كافيتيريا ܒܘ ܦܠܓܐ ܗܢܐ ܘܒܝܬܐ ܕܒܟܪܬܐ ܝܘ، ܗܪܟܐ ܠܥܠ ܥܠ ܐܝ ܓܪܝܒܐ ܟܬܠܗ، ܟܝܬ ܢܫ̈ܐ ܟܣܝܡܝ ܠܗ ܣܡܐ ܚܕ كافيتيريا ܘܡܕܝܬ ܟܘܕܥܢܐ. ܒܠܟܐ ܥܕܘ ܡܕܐ ܣܬܐ ܢܫ̈ܐ ܚܕܬܐ. ܣܩܝܢܐ ܚܪܢܐ ܕܝ ܓܘܪܐ. ܟܝܒܢ ܣܩܝܢܐ. ܗܘܐ ܒܣܡܬܐ. ܗܫ ܠܒܕܠܗ ܘܚܝܡܐ. ܠܐ ܝܘܚܐ. ܐܝ، ܗܪܟܐ ܒܘܬ ܥܒܕ الله ܣܬܝܘܐ ܡܢ ܠܥܠ ܓܘܪܫܝܢܐ. ܗܢܝ ܐܩܫܬܐ ܬܢܝ. ܗܢܝ ܐܟܠܝܐ، ܗܢܝ. ܗܢܝ. ܗܢܝ ܕܒܥܒܕ الله ܣܠܝܘܐ، ܐܝ، ܐܘܟܝ. ܐܝ. ܗܢܐ ܚܕܬܐ ܣܡܐ ܡܒܗܕܠܐ ܢܝ ܕܪܬܐ ܒܘ، ܝܥܢܝ ܡܒܗܕܠܐ ܢܒܘܬܐ ܒܘ ܒܝܬܘܢ. ܘܗܢܝ ܕܟܬܢܐ ܚܠܝܐ ܗܪܟܐ، ܗܢܝ ܡܢܢܝ ܗܪܟܐ. ܐܝ، ܗܢܝ ܟܣܐ ܥܡܝܢܐ. ܥܡܝܢܐ. ܐܝ. ܗܢܝ ܡܚܕܪܝ ܗܘܘ ܕܐܝܡ ܠܓܢ ܐܝ، ܐܝܢܐ ܩܐ ܐܝ ܩܪܬܐ ܕܙܝܕܐ ܕܥܘܪܢ. ܡܪܘܝ ܗܘܘ ܐܝ ܕܪܬܐ ܝܥܢܝ. ܡܪܘܝ ܗܘܘ ܕܐܝܡ ܐܝ ܕܪܬܐ. ܟܠ ܢܥܝܡܐ ܩܐ ܐܬܘܐ ܠܗ ܚܣܪܐ ܘܝܪܘܐ ܗܘܐ ܗܘ ܚܕ ܐܝ ܩܪܬܐ. ܗܘ ܚܕ، ܐܝ. ܟܠܗ ܦܝܫܝ ܗܘܘ ܒܕܪܬܐ ܚܕܐ ܝܥܢܝ. ܠܐ ܗܢܐ ܒܣ ܝܥܢܝ، ܐܘ ܐܗܠ ܟܠܗ ܗܘܐ ܪܒܝܬܐ ܠܚܕܕܐ ܣܡܝ، ܝܥܢܝ، ܘܢܘ ܚܕ ܚܠܩܬܐ. ܝܐ. ܗܝ ܣܬܐ ܟܬܠܗ ܣܒܝܕܐ، ܢܝ ܣܒܐ ܐܝܐ ܡܢܝܐ. ܗܪܟܐ ܚܙܢܐ ܥܕܬܐ ܕܦܪܘܬ. ܥܕܬܐ ܕܦܪܘܬ ܡܪܟܐ ܘܚܕ ܚܙܝܐ ܠܗ ܓܠܒܐ ܫܦܝܪܬܐ ܝܘ. طبعا ܟܬܝܒܐ ܥܠܗ ܒܘ عربي. ܐܬܐ ܒܫܢܬܐ ܕ13 ܟܡܠ ܗܘܐ، 1913. ܗܪܟܐ ܣܬܐ ܣܡܐ ܚܕ مطعم ܝܘ، كافيتيريا ܝܘ، ܚܕܝܘܬܘ. ܗܪܟܐ ܠܥܠ، ܠܝ ܗܘܐ ܒܣܡܬܐ. ܗܪܟܐ ܟܚܙܢܐ ܡܕܝܬ ܥܬܝܩܬܐ ܒܚܣܪܬܐ. ܗܬܐ ܡܕܝܬ ܥܬܝܩܬܐ ܡܓܢܝܬܐ ܕܝܘܡܐ. ܐܝ. ܟܝܬܘ ܡܢ ܦܩܬܐ ܕܝܘܡܐ ܣܓ ܒܚܘܢܐ ܪܒ ܚܪܫܘܬܐ. ܐܝ، ܗܪܟܐ ܡܛܘܥܐ ܕܝܘܡܐ، ܐܝ، ܗܡ ܗܪܟܐ ܘܚܝܐ. ܥܕܬܐ ܓܠܒܐ ܫܦܝܪܬܐ. ܐܝ ܥܕܬܐ ܟܬܝܐ ܒܘ ܝܪܘܐ ܕܚܕܐ ܡܐ ܥܕܬܘܬܐ ܕܟܬܢܐ ܒܣܬܘܟܗܘܠܡ، ܐܘܟܐ ܥܕܬܘܬܐ ܪܒܐ. ܘܗܪܟܐ ܦܪܓܘ ܥܠ، ܟܡܚܘܐ ܓܠܒܐ ܩܪܝܚܐ ܐܝ ܥܬܝܩܬܐ ܐܝܟܘ ܟܬܝܡܐ، ܐܝܟܘ ܟܡܫܪܝܐ ܐܝ ܚܕܬܐ. ܘܐܝ ܚܕܬܐ ܟܡܫܪܝܐ ܒܢܝܢܐ. ܗܪܟܐ ܓܘܙܦ ܚܕ ܐܢܦܪܓܢ ܟܚܙܢ. ܚܣܕܐ ܒܘܬ ܟܠܗ ܣܡܐ ܪܣܬܘܪܢܐ، ܟܦܬܪܝܐ. ܐܘܟܐ ܝܘ ܐܢܝ ܓܘܪ̈ܐ ܟܠܗ ܟܚܙܝܢܢ ܟܠܗ ܟܬܐ ܟܘܪ̈ܣܝܐ ܘܛܒܠܝܘܬܐ ܘܫܡܣܝܐ ܒܛܠܝܘܬܐ ܕܐ ܩܒܠ ܕܘ ܚܝܡܘ. ܗܪܟܐ ܕܚܙܝܢܐ ܗܪܟܣܬܐ ܥܝܢܝ ܡܕܐ. ܗܢܘ ܥܕܘ ܒܝܬܘ، ܗܢܘ ܕܒܫܟܘ ܗܘܐ. ܗܢܘ ܕܟܬܢܝܒܐ ܕܒܫܟܘ ܗܘܐ. ܗܢܘ ܕܗܪܡܙܝܐ ܗܘܐ. ܗܢܘ ܕܗܪܡܙܝܐ ܗܘܐ. ܘܗܢܘ ܐܚܪܢܐ ܕܟܘܬܐ ܥܕܘ ܒܫܟܘ. ܗܕܝ ܝܘ ܕܐ ܥܡ ܐܝܣܚܩ ܫܒܘ ܝܘ. ܐܝܣܚܩ ܫܒܘ. ܦܪܓܘ ܠܐܢ ܢܩܫܐ ܕܡܪܘܚܩܐ ܚܙܠܗ. ܟܐܡܪ ܒܠܟܝ ܡܪܘܚܩܐ ܢܐ ܒܣ ܫܦܝܪ̈ܐ، ܒܣ ܡܩܪܘܒܐ ܗܫܦܝܪܐ ܐܢܓܝ ܢܕܝܦܐ ܝܘ ܣܝܘܡܬܐ. ܘܗܢܘ ܒܘܥܕ ܩܬܐ ܥܬܝܩܐ ܢܐ، ܠܬܢܐ ܣܝܡܐ ܡܚܬܘ. ܗܬܐ ܡܢܐ 55 ܡܕܐ ܟܡܠܘ ܗܘܐ. ܚܪܬܐ ܕܡܥܡܪܘܠܗ. ܒܣ ܐܢܝ ܕܡܬܐ ܬܚܬ ܒܢܩܘܣ ܡܩܕܡ ܫܒܥܐ، ܬܡܢܝܐ، ܐܫܬܐ ܡܕܐ. ܗܢܝ، ܝܥܢܝ ܐܒܘܬܐ ܕܒܐܒܪܗܝܡ ܫܒܘ ܕܟܡܝ ܗܢܝ ܢܐ؟ ܕܝܕܐ ܕܘ، ܕܝܕܐ ܕܘ ܐܚܘܢܘ. ܗܪܟܐ ܢܐ ܕܟܣܝܡܝ ܐܦܠܝܡܐ، ܟܝܬܘܒܐ ܠܗ ܒܢܘܫܐ ܟܝܣܩܢܐ ܠܗ. ܥܕܘ ܢܩܚܬ ܣܡܕܝ ܥܕܘܣܬܐ ܟܘܡܢܘ ܦܐܫ ܐܒܘܬܐ ܕܝܕܢ ܕܟܬܢܘ ܝܢܐ ܕܝܕܢ، ܦܐܫ ܟܘܒܝܢܐ ܙܘܙ̈ܐ ܠܫܢ ܕܩܘܕܪܝܢܐ ܥܒܪܝܢܐ ܡܦܪܓܝܢܐ ܥܠܝܗ ܫܡܥܘܢ. ܐܝ، مع الأسف. ܐܒܘܬܐ ܕܟܬܘܐ ܝܢܐ ܥܬܝܪ̈ܐ ܕܕܟܘܬܢܝ ܕܟܬܘܐ ܝܢܐ ܟܠܗ ܣܪܝܘܝܐ، ܘܡܕܐ ܕܟܘܣܘܗܕ، ܟܘܚܙܝܬܘܣܬܐ ܐܝܘܪܕܘ ܣܪܝܝܬܘ ܟܠ ܕܘܟܬܘ. ܟܠ ܕܘܟܬܘ، ܟܠ ܢܩܐ ܟܘܡܢܘ ܐܝܘܪܕܘ ܣܪܝܝܬܘ. ܟܘܒܘ ܪܡܙܘ ܕܝ ܐܝܬܘܬܘ ܣܪܝܝܬܘ، ܕܝ ܕܘܟܬܘ. ܕܡܢܐ ܡܕܐ ܗܪܟܐ. ܐܩܕܡ 10 ܫܢ̈ܐ ܡܪܠܝ، ܐܩܕܡ 15 ܫܢ̈ܐ ܡܪܠܢ، إنه ܡܝܕܝܐ ܕܡܫܚܠܦܘ، ܟܒܥܝܢܐ ܕܘܬܢ، ܐܢܝ ܐܡܕܝ ܕܡܙܒܢܐ ܐܒܘܬܬܐ. ܬܪܘܬܢ ܕܘܥܪܝ ܥܠܝܗ، ܐܘܡܕܢ ܒܝܕܥܬ ܐܢܐ ܡܪܘܠܝ، ܝܥܢܝ ܠܟܠ ܢܘܟܪܝܐ ܟܝܬܘ ܐܘ ܒܝܬܘ، ܕܒܬܠܗ حق دائرة، ܡܕܐ ܐܘ ܒܝܬܘ ܡܢܗ. ܐܙܐ ܗܩ ܐܣܟܐ ܐܫܬܐ ܢܘܫܐ ܠܐ، ܝܥܢܝ ܢܩܘܨܐ ܕܐܬܢ ܫܩܠܢ ܐܒܘܬܬܐ. ܐܓܝܡܐ ܟܠ ܒܝܬܘ ܡܢܝ، ܡܩܡ ܫܘܩܠܬ ܘܠܗ 15، 20 ܐܠܦܘ ܝܘܪܘ، ܘܥܕܘ ܟܛܠܒܝ ܠܗ 400 ܐܠܦܘ. ܝܥܢܝ ܟܒܘܕ ܡܢ 400. ܐܒܘܬܢܝ ܥܬܝܩ̈ܐ. ܐܝ. ܗܝܐ ܠܬܐ ܫܩܘܠܘ ܙܒܘܢܘ، ܐܝܢܐ ܩܐ ܕܐܘܢ ܐܒܘܬܐ ܕܝܡܘ ܕܘ ܒܒܘ ܕܓܕܐ ܕܚܟ ܠܘܙܡ ܚܕ ܩܘܕܪ ܗܘܐ، ܘܛܝܡܬܐ ܠܬܝܘ ܒܙܘܙ̈ܐ. ܐܢܐ ܩܐ ܚܠܟܘ ܕܐ، ܟܠ ܒܪܢܘܫܘ، ܟܠ ܐܝܩܪܬܘ، ܟܠ ܡܕܐ ܟܬܐ ܐܩܛܪܬܐ، ܫܘܘܠܬܐ، ܡܢ ܡܟܘܢܘ ܟܬܐ ܡܠܬܐ ܗܝܘ ܕܟܘ ܦܝܫܘ ܕܠܘ ܣܝܘܡ. ܝܥܢܝ، ܡܘ ܘܩܬ ܐܚܢܢ ܕܡܕܠܢ ܐܒܘܬܐ ܕܝܕܢ ܡܥܕܠܝܠܢ، ܕܐܝܡ ܡܝܢܐ ܘܠܐ ܡܕܝ ܟܠܗ. ܬܘܟܘ ܫܩܠܐ ܐܒܘܬܬܟܘ. ܣܒܪܘܢܐ ܗܩ ܕܘܬܢ، ܗܫ ܒܠܟܝ ܕܘܬܢ، ܘܚܕ ܕܩܘܕܪ ܘܕܘܐ ܠܗ ܡܟܘܢܘ، ܟܠܘܙܡ ܕܐܘܬܢ. Alo, Osman. ܥܝܬܘ ܕܐܦܪܘ ܬܘܠܐ، ܡܥܒܪܘ ܠܗ ܡܬܪܝ ܬܪܥܐ. ܗܢܘ ܐܘ ܬܪܥܐ ܕܫܘܬܐ ܕܝ ܓܘ ܗܪܐ. ܗܐ، ܟܬܠܗ ܗܢܘ ܬܪܥܢܘ ܟܙܐ ܠܥܝܬܘ. ܠܥܝܬܘ ܟܙܐ. ܘܟܬܠܗ ܬܪܥܐ ܐܚܪܢܐ ܡܚܣܪܝܐ ܕܝܕܢ. ܡܫܘܬܐ ܥܠܝܬܘ. ܐܘܟܝ، ܡܕܘܡܝܢܢ ܚܬܝܢܐ. ܚܘܪܘ ܠܐ ܫܘܪܘܢܐ ܡܩܐ ܦܬܝܢܐ. ܒܩܫܬܘ ܬܢܝ. حجي. ܕܥܪܝܢܐ ܒܬܪ. ܟܐܡܪ ܠܗ ܗܓܕܘܬܐ ܕܫܘܬ ܩܘܬܘ ܠܘ. ܟܘܒܥ ܡܫܬܐܠܘܟ ܡܝܕܐ. ܚܘܪܘ ܗܪܟܐ ܗܘܝ ܐܒܘ ܬܢܝ ܟܠܗ ܗܘܢ ܕܘܟܬܘ ܕܘ ܬܘܪܝܣܬ. ܕܘܟܘܬܐ ܕܘ ܫܩܘܠܘ ܕܘ ܙܒܘܢܘ. ܗܪܟܐ ܐܘ ܒܝܬܘ ܕܚܙܐ ܠܢ ܝܘ ܕܐܒܪܗܝܡ ܫܒܘ، ܠܟܠܙܡ ܥܒܪܝܢܐ ܠܗ. ܓܪܫ ܠܢ ܡܝܕܐ ܠܥܠܣܬܐ ܘܗܪܟܐ ܣܬܐ ܟܡܚܘܐ. ܗܪܟܐ ܗܢܝ ܟܠܗ ܒܘܬܐ ܬܚܬܝܐ ܝܘܢ. ܦܬܚܢܐ ܠܚܕܕܐ ܣܡܢܐ ܒܘܬܝܟܐ. ܓܠܒܐ ܫܦܝܪܐ ܝܢܐ. ܫܠܡܐ. ܐܢܐ ܩܐ ܟܦܗܡܝ، ܠܐ ܟܦܗܡܝ ܐܢܐ ܟܡܢ ܫܠܡܐ ܚܙܝ. ܓܠܒܐ ܗܢܝ ܟܠܗ، ܟܕ ܟܚܙܝܬܘܢ ܟܠܗ ܚܡܪܐ ܕܛܘܪ ܥܒܕܝܢ ܝܘ. ܡܠܢ ܡܝܩܡ ܥܕܘ ܣܬܐ ܟܡܝܢܐ، ܐܘ ܫܡܘ ܣܘܪܝܘ ܝܘ، ܗܪܟܐ ܗܘܝ label ܒܪܘ ܡܪܟܐ ܝܥܢܝ، ܟܡܣܬܥܡܠܝ ܟܠ ܡܕܐ ܣܘܪܝܢܝ، ܟܘܕܥܝ ܗܪܟܐ ܐܘ ܥܬܝܩܘ ܝܘ، ܠܫܢ ܕܡܙܒܢܝ. ܐܚܪܢܐ ܩܘܪܕܐ ܠܬܐ ܡܕܐ مكتب ܙܒܢܘ ܝܘ ܗܪܟܐ، ܦܐ ܥܕܘ ܦܐܫܘ ܐܒܝܗ ܗܢܢܐ ܟܡܥܝܫܝ. ܗܪܟܐ ܣܬܐ ܗܢܝ ܟܠܗ ܐܒܘܬܐ ܬܚܬܝܐ ܝܢܐ. ܐܝ، ܗܢܝ ܣܬܐ ܒܫܩܠܢ. ܗܢܝ ܐܒܘܬܐ ܬܚܬܝܐ، ܝܥܢܝ ܡܢ ܐܚܘܪܬܘ ܝܢܐ ܡܢ ܘܝܢ ܗܪܟܐ؟ ܠܐ، ܒܘܬܐ ܝܘܢ. ܐܘ ܗܢܝ ܣܬܐ. ܟܘܡܢܘ ܗܪܟܐ ܕܥܒܪܢܘ ܠܐ ܓܘܪܫܘ ܐܢܬܪܢܬ ܠܐ ܡܘܩܛܥ. ܝܠܐ، ܣܡܢܐ ܒܘܬܝܟܐ ܐܘܚܐ. ܟܠܗ ܗܘܝ، ܗܘܢ ܒܘܬܝܟܐ ܓܠܒܐ ܫܦܝܪܐ، ܢܕܝܦܐ، ܫܦܝܪܐ. ܡܥܒܘܪܝ ܡܐ ܕܘܟܘܬܐ ܡܫܚܠܦܐ، ܡܐ ܬܪܝ ܕܪܒܐ. ܗܪܟܐ ܚܕ ܙܐ ܟܘܕܥܢܘ ܗܪܟܐ ܡܢ ܩܡ ܪܘܐ ܝܠܗ ܐܝܡܝ ܡܛܝܠܗ، ܒܚܣܡܘ ܗܪܟܐ ܐܘ ܒܝܬܘ ܕܒܝܬ ܓܘܪܓ ܦܪܓ ܗܪܟܐ ܝܘܐ. ܢܢ ܚܠܘܝܐ ܝܢܐ ܒܣ ܝܬܘܝܘ ܗܪܟܐ. ܟܘܡܢ ܗܪܟܐ ܒܘ ܣܝܡܘܠܘ ܗܪܟܐ ܘܐ ܗܢܘ ܒܝܬܢܘ. Kamera. Eso beni çok güzel çekti. Anlık yakaladı, anlık. ܗܢܝ ܐܒܘܬܐ ܥܡ ܐܣܚܩ، ܐܠܐ ܥܡ ܪܘܣܩܘ ܒܚܣܬܟܐ. ܗܢܝ ܕܬܢܝ. ܦܘܬܘ. ܡܥܓܙ ܠܢ ܐܘ ܓܘܐ ܡܝܪܢܘ ܟܡܚܘܐ. ܗܢܝ ܐܒܘܬܐ ܒܚܣܬܟܐ. ܗܢܝ ܐܬܪܥܐ ܥܬܝܩܐ ܝܢܐ. ܐܬܪܥܐ ܫܬܝ ܥܡܪ̈ܢܐ. ܗܪ ܒܣ ܡܪܬܝ، ܒܣ ܡܘܪܐ ܣܝܡܐ ܕܝܕܘܢܐ. ܩܝܣܐ ܕܣܬܝ ܡܒܪܐ. ܐܝ. ܡܪܟܐ ܕܥܪܝܢܐ، ܕܥܘܪܘ. ܡܚܬܝܢܐ ܠܬܚܬ. ܡܚܬܝܢܐ ܠܦܘ، ܚܨܪܐ ܕܒܝܬ ܟܪܬܘܠܘ. ܟܡܠܐ ܐܝ ܓܘܗܪܐ. ܐܝ ܣܒܒ ܟܡܝܢܐ ܠܗ ܓܘܗܪܐ. ܗܪܟܐ ܗܘܪ ܠܒܕܐ ܕ50 ܟܪܡܐ ܝܘܢ. ܒ50 ܡܪ، ܐܟܐ ܦܠܓܐ ܕܢ ܪܒܝܬ، ܘܒܕܐ ܕ50. ܙܝܕܘ ܥܡܢܐ ܩܡ ܕܝܠܢ ܡܥܡܪܝܘ ܥܠ ܫܢܘܬܘ. ܐ ܟܪܡܐ ܝܘܢܘ ܕܐܝܡܝ ܟܝܟܐ ܥܠܘܝܐ. ܡܘܣܝܩܝ ܡܕܢ ܚܘܝܐ ܒܣܝܡܘ، ܕܘܒܐ ܐܘܪܚܫܘ ܟܡܝܠܘ ܠܝ ܕܘܟܬܘ. ܗܪܟܐ ܟܚܘܙܝܢܐ ܒܘܬ ܕܒܟܪܬܘ، ܢܩܚܪܬܐ ܓܪܝܫܝ ܐܠܢ ܐܠܘ ܟܘܫܘܢ ܕܡܓܪܘܫܝ ܢܩܚܪܬܘ. ܗܢܝ ܗܘܝ ܟܚܘܙܝܬܘ ܛܘܪܘ ܓܦܘܢܘܝܘ. ܘܗܘܢ ܕܟܘܬܐ ܗܘܝ ܐܫܡܐ، ܟܕ ܟܚܘܙܝܬܘ ܐܣܘܪ ܡܝܕܝܬ ܪܣܬܘܪܢܬ ܘܟܦܐ. ܒܘ ܓܒܐܘ ܦܐܘ ܟܝܬܘ ܬܘܪܐ، ܘܒܘܬܪ ܟܝܬܘ ܗܘܟܢܐ ܐܒܘܬܐ. ܢܩܚܪܬܘ ܓܪܝܫܝ ܐܠܢ، ܣܡܘ ܐܠܢ ܬܚܪܣܬܘ ܥܠܝܗ، ܐܢܘ ܓܪܫܝܢܐ ܢܝܘܟܐ ܚܝܦܘ. ܫܦܝܪܐ ܢܐ. ܐܬܐ ܕܟܢܐ ܕܚܡܐ ܥܠ ܡܝܕܢܝܘ. ܐܫܡܐ ܒܣܝܡܘ، ܟܬܝܒܘ ܒܣܝܡܘ ܒܘ ܣܘܪܝܘܝܘ. ܟܬܝܒܘ ܫܒܘ ܥܠܐ. ܡܢ ܟܡܙܒܢ ܚܡܪܘ؟ ܚܡܪܘܢܐ. ܝܥܢܝ ܣܘܪܝܘܝܘ. ܚܘܪܘܝ ܟܬܒܬܘ ܣܘܪܝܬܘ ܡܫ ܫܦܪܬܘ ܥܠܘ ܩܝܣܘ. ܟܒܢ ܥܒܪܝܢܐ ܘܚܐ ܒܣ ܕܡܝܢܐ ܠܗ ܫܠܘܡܘ ܒܣܝܡܘ ܕܫܡܥܝܢܐ ܘ ܣܘܪܝܘܝܘ. ܫܠܘܡܐ ܥܠܘܟ، ܚܝܠܘܟ ܐܠܘ. ܡܪܚܒܐ ܒܘܫ. ܒܥܘ ܫܓܘܠܐ ܒܣ ܕܢܩܠ ܥܘܕ ܗܪܟܐ ܟܠܘܙܡ ܝܘܪܦ. ܚܘܪܘ ܐܝܬ ܦܢܓܐ ܕܡܝܩܡ. ܘܒܘܓܪܝܕܐ. ܗܢܝ ܒܣܪܟܐ ܢܐ. ܗܢܝ ܒܣܝܡܘܠܘ. ܐܝܢܐ؟ ܗܢܝ ܒܣܝܡܘܠܘ، ܒܣܪܟܐ. ܗܢܝ، ܕܟܬܘܪ ܡܠܟ. ܗܢܝ ܐܒܘܬܐ ܒܣܪܟܐ ܟܡܢܐ. ܐܝܬܠܢ ܚܘܪܘܢܐ ܒܣܪܐ ܥܕ ܗܘܝ ܫܡܝܐ. ܐܝ. ܗܢܐ ܡܨܘܪܝܢܐ ܠܐ ܚܘܪܘܢܐ ܕܢ ܟܠ ܒܣܪܐ ܕܚܘܙܢ ܗܢܝ ܐܒܘܬܐ ܬܢܝ. ܟܕ ܟܚܘܙܝܬܘ ܟܠܗ ܗܘܢ ܟܦܝܬܝܪܝܐ ܘܪܣܬܘܪܢܝܐ ܘܐܒܘܬܐ ܥܬܝܩܐ. ܗܘܢ ܟܕ ܡܪܕܐ ܣܬܘܟܝܘ. ܐܝ. ܡܪܕܐ ܟܘܬܐ ܓܠܒܐ ܬܘܪܝܣܬ ܠܪܟܐ، ܟܕ ܟܚܘܙܝܬܘ. ܗܢܘܣܬܐ ܠܬܘ ܒܝܬܘ ܕܒܝ ܥܒܕܠܠܗ ܣܠܝܘܢܐ، ܠܘ؟ ܒܝܠܗ ܗܢܘܣܬܐ ܕܝܬܐ. ܡܘܚܐ ܟܘܬܐ ܠܒܘܠܝ. ܡܪܟܢ ܠܩܕ ܙܝܕܝ ܡܕܡܢ ܩܡ ܥܡܪܐ ܠܦܠܠ ܥܠ. ܟܘܕܥܢܘ ܗܢܘ، ܟܬܠܢ ܚܘܪܘܢܐ ܕܢ ܕܒܝ ܥܒܕܠܠܗ ܣܠܝܘ. ܗܘܝ ܗܪܟܐ ܡܘܙܝܘܡ ܝܘ ܟܡܢܘ. ܪܣܬܘܪܢܬ ܝܘ. ܪܣܬܘܪܢܬ ܝܘ. ܐܫܡܐ ܟܕ ܟܚܘܙܝܬܘ. ܩܪܣܝ. ܩܘܣܪ ܕܡܣܘܦܘܛܡܝܐ. ܗܢܝ ܐܒܘܬܐ ܕܒܝ ܥܒܕܠܠܗ ܣܠܝܘ ܝܢܐ ܗܪܟܐ، ܚܓܝܘܣ ܗܪܟܐ. ܝܐ. ܘܫܘܩܢܘ ܠܝܟܘ ܟܙܐ، ܗܢܘ. ܗܢܘ ܟܢܘܦܩ ܒܫܘܩܐ ܥܠܝܬܘ. ܘܕܥܪܝܢܐ، ܐܘܟܝ. ܐܚܬܝܢܐ ܐܘܚܐ. ܘܡܦܪܓܘܢܐ ܕܢ ܟܡܢܘ ܡܟܝܦܐ ܥܡܝܢܐ، ܟܡܦܪܓܝ ܘܐܢܬܪܢܬ ܠܐ ܩܛܝܥ. ܝܐ ܗܫ ܟܡܝ ܡܕܝܕ، ܚܘܪ ܡܕܝܕ ܘܐܢܬܪܢܬ ܠܐ ܩܛܝܥ ܒܫ. ܗܝ؟ ܗܪܟܐ ܗܫ ܠܦܬܚ ܓܕܘܬܢ ܗܫ ܟܦܬܚܝ ܒܘ. ܟܡܐ ܗܫ ܠܘܝ ܣܣܘܢ. ܙܠܝ ܩܪܪܬܘ ܗܪܟܐ ܟܠܝܘ. ܙܠܝ ܡܫܪܘܒܐ ܫܬܘܝܐ. ܗܢܝ ܐܒܘܬܐ ܕܒܝ ܡܢܐ، ܗܢܝ ܫܦܝܪܢ؟ ܗܢܝ ܐܒܘܬܐ ܒܓܘܘܢܐ. ܒܓܘܘ. ܡܕܝܘܝܢܐ. ܟܝܬܘ ܒܓܘܘ ܗܢܘ ܡܪܕܢܘܝܐ ܣܬܐ ܐܠܘ ܗܢܝ ܐܡ ܡܕܝܘܝܐ. ܡܕܝܘܝܢܐ. ܓܘܘ. ܡܪܕܢܘܝܐ ܐܘ ܣܟܘܝܐ ܟܡܢܘ ܠܐ ܟܘܕܥܢܘ ܡܘ ܒܡܘ. ܒܣ ܟܘܕܥܢܘ. ܟܠ ܡܕܐ ܟܬܠܗ ܐܣܝܪܘܬܘ ܒܡܪܕܘܬܘ ܗܪܟܐ. ܟܠ ܡܕܐ ܕܟܡܚܬܝ ܕܟܡܥܠܩܝ، ܟܡܢܣܢ ܕܣܝܡܝ ܡܪܕܘܬܘ، ܗܘ ܚܕܘ ܠܐ ܥܬܩܘ ܘܠܐ ܫܢܕܘ ܬܘܪܝܙܡܘܣ. ܟܝܬܘ ܗܪܟܐ. ܟܝܬܘ ܓܠܒܐ ܬܘܪܝܣܬ ܡܘ ܡܕܐ ܕܟܚܫܒܝܬܘ، ܝܥܢܝ ܓܠܒܐ ܘܚܕ 30 ܗܪܟܐ، ܓܘܙܦ، ܗܪܟܐ ܘܠܐ ܠܦܠܠ ܥܠ، ܗܢܝ ܐܚܣܢܐ ܟܝܦܘܝܐ. ܠܟܢ ܐܚܣܢܐ ܟܝܦܘ. ܟܠܗ ܠܐܝܡܐ ܠܥܕܘܢܐ. ܒܫܘܬܦܐ. ܒܫܘܬܦܐ. ܘܗܢܘ ܕܠܠܥܠ ܥܕܘ ܒܝܬܢܘ ܕܡܢܝܘ؟ ܗܪܟܐ ܣܡܟ ܕܝ ܓܢܬܐ ܒܣܡܬܐ. Abi, buz gibi portakal suyu verelim. أكيد. ܗܢܝ ܕܝ ܝܡܝܢܐ ܒܘܬ ܒܒܫܐ. ܒܒܫܐ؟ ܐܝ. ܟܝܬܘ ܐܩܪܘܬܐ ܠܐ ܫܡܥܢܘ ܒܫܡܝܐ، ܒܒܫܐ. ܗܪܟܐ ܢܩܠ ܩܒܠ. ܐܢ ܐܝ ܡܕܪܐ ܥܕܝܬܐ ܗܬܐ ܒܥܙܝܙܟܐ ܝܗܘܐ. ܡܛܝܐ ܕܡܕܝܬ، ܐܢܐ ܓܘܝܐ ܕܪܟܐ ܝܘܢ ܒܙܒܢܝ ܠܗ. ܚܕ ܕܠܬܚ ܡܢܝ ܒܓܘܢܝ. ܟܬܪܟܐ ܟܬܢܐ ܐܫܡܐ، ܟܬܢܐ ܦܠܓܝܐ ܗܝܕܐ ܒܒܛܢܐ. ܗܪܟܐ ܟܡܛܝܢܐ تقريبا ܠܝ ܫܘܩܐ، ܠܐ ܟܝܘܟܐ؟ ܐܝ، ܟܡܛܝܢܐ ܠܝ ܫܘܩܐ. ܐܝ ܕܘܟܬܐ ܕܡܠܟ ܗܘܐ ܠܢ ܐܝܢܐ ܩܚܪܝܬܐ ܗܘܢ ܓܒܪܐ ܩܘܪܛ ܡܠܟ ܗܘܐ ܠܢ ܒܝܢ ܕܐ ܕܘܟܢ̈ܐ ܥܬܝܩ̈ܐ. ܗܢܝ ܟܬܢܐ ܓܘ ܕܣܝܘܓܢܐ، ܐܒܘܬܐ ܒܒܛܢܐ. ܠܐ ܡܙܒܢܝ، ܕܬܢܝ ܐܝܫ؟ ܕܬܢܝ. ܐܢܐ ܣܝܥܕܘ ܕܝܢܐ، ܗܪܝܘ ܡܥܡܪܢܐ ܚܕܘܡܐ ܕܟܬܘܢ. ܕܘܟܬܐ ܓܠܒܐ ܒܣܡܬܐ، ܒܝ ܩܘܪܢܝܬܐ ܓܠܒܐ ܫܦܝܪܬܐ ܝܘ، ܟܡܬܝܩܢܘ ܕܢܦܩ ܒܢܝܢܐ ܒܣܝܡܐ ܫܦܝܪܐ ܡܢܝܗܝ. ܟܝܬܘ ܦܠܩܘ ܡܢܝܗܝ ܗܝܕܝ ܥܡ ܙܒܢܐ. ܡܬܦܝܫܝ ܗܘܘ ܚܠܝܐ ܕܠܡܘܪܐ. ܡܬܦܝܫܝ 50 ܫܢ̈ܐ ܚܠܝܐ. ܓܢܦܠܝ ܕܝܢܐ ܩܕ ܠܡܝ ܡܝ ܥܫܐ ܒܝܗ ܢܘܫܐ ܕܠܐ ܗܘܐ ܠܡܘܪܐ، ܓܢܦܠܝ. ܗܪܟܐ ܟܡܛܝܢܐ تقريبا ܠܝ ܠܝ ܫܘܩܐ ܬܚܬܝܬܐ. ܫܘܩܐ ܬܚܬܝܬܐ ܐܝ ܥܬܝܩܬܐ. ܟܝܬܘ ܐܝ ܥܠܝܬܐ ܐܝ ܬܚܬܝܬܐ ܐܝ ܥܬܝܩܬܐ. ܘܚܕ ܥܒܪ ܐܘܥܕܘ ܠܟܘܕ ܥܝܟܘܢܐ ܗܬܐ ܡܕܝܕ ܝܘ. ܐܝ ܡܕܝܢܬܐ ܕܡܕܝܕ ܟܬܝܘ ܐܫܡܐ ܡܛܝܬܘ ܒܘ ܥܬܝܩܘ ܗܫ. ܡܩܡ ܡܘ ܡܘܠܘܕܐ ܕܡܫܝܚܐ ܟܝܬܘ ܡܛܝܬܘ. ܘܗܫ ܡܣܪܝܘ ܩܕܡܐ ܘܗܠ ܠܝܘܡܐ ܕܐܕܝܘܡ ܠܐ ܚܠܝܘ ܡܣܪܝܘ. ناقصي ܠܬܘܚܬܐ ܐܠܐ ܠܐ ܚܠܝܘ. ܚܙܝܬܘ ܟܠ ܕܘܟܬܐ ܟܬܐ ܗܘܝܘ موضة ܘܙܒܢܐ سرياني شراب. ܠܟܘܕ ܟܡܐ ܕܘܟܢ̈ܐ ܒܫܪܪܐ ܟܝܬܘ سرياني شراب، ܟܝܬܘ ܓܠܒܐ. ܟܡܐ ܕܘܟܢ̈ܐ ܟܝܬܘ ܕܘ سرياني شراب ܒܣ ܟܬܐ؟ ܓܠܒܐ. ܓܠܒܐ. ܐܡܐ ܡܪܬܟܠܝ ܒܫܘܩܐ ܟܠܗ ܒܝܕܝܢܐ. ܝܐ. ܗܪܟܐ. ܗܪܟܐ ܩܡܘܬܝ ܐܒܘܬܐ ܒܪܥܝܘܢܐ، ܗܢܐ ܗܘܐ ܕܘܟܢ̈ܐ. ܗܢܝ ܕܒܪܥܝܘܢܐ. ܗܫ ܕܬܢܝ ܐܘ ܠܐ؟ ܗܢ ܡܢܝܗܝ ܕܬܢܝ ܘܗܢ ܡܢܝܗܝ ܡܙܒܢܢ̈ܐ. ܘܟܝܬܘ ܗܪܟܐ ܟܬܝܒܐ ܕܘܟܢ̈ܬܐ ܣܥܝܕܘ، ܕܒܣܥܝܕܘ ܝܘ ܘܠܐ؟ ܠܐ، ܗܢܝ ܠܐ، ܡܪܩܐ ܝܘ. ܐܘܟܝ. ܘܡܘܣܝܩܐ ܗܘ ܚܘܝ ܗܪܟܐ ܫܡܥܘ. ܒܬܘܚܬܐ. ܗܘ ܚܘܝ. ܫܪܘܪܐ. ܫܘܩܐ ܬܚܬܝܬܐ. ܫܘܩܐ ܬܚܬܝܬܐ. ܟܘܕܥܢܘ ܗܪܟܐ ܡܛܝܘܢ ܠܕܘܟܬܐ ܐܝܢܐ ܩܚܪܝܬܐ ܡܪܐ ܐܘܬܠ ܕܒܚܝܕܪܝ ܗܢܘ. ܗܢܘ ܐܘܬܠ ܕܒܚܝܕܪܝ ܘܟܬܝܘ ܕܘ ܓܘܢܘ ܘܪܕܘܢܘ ܝܢܐ. ܘܗܢܘ ܡܠܢ ܒܪܥܝܘܢܐ. ܗܪܟܐ ܟܡܫܪܝܘ ܐܢܐ ܩܐ ܐܝ ܫܘܩܐ ܥܬܝܩܬܐ ܠܐ؟ ܐܝ. ܗܪܟܐ ܟܠܗ ܫܦܝܥܝܘܢ ܐܢܐ ܩܚܪܝܬܐ ܡܚܘܝܐ ܠܢ ܟܝܬܘ صنعتكار ܓܠܒܐ، ܗܪܟܐ ܟܝܬܘ ܠܚܙܐ ܗܪܟܐ ܕܫܘܥܐ. ܕܘ ܣܝܡܘ. ܗܢܝ ܐܘܚܢ ܒܓܠܘܫ. ܗܢܐ ܐܘܚܢ ܗܘܐ ܕܘܟܢ̈ܐ. ܗܢܝ. ܥܠܘ ܣܝܡܘ ܠܒܘܬܐ ܒܪܘܫܐ ܝܘܢ، ܗܢܐ ܗܘܐ ܕܘܟܢ̈ܐ. ܗܢܝ ܒܒܪܘܫܐ ܝܢܐ. ܐܝ، ܡܙܒܢܝ. ܡܙܒܢܝ ܥܕܘ ܐܘܡܘܪܬܐ ܚܕܬܐ ܝܢܐ. ܗܢܘ. ܗܢܘ ܟܡܝܠܗ ܐܘܚܢ. ܒܓܠܘܫ. ܒܓܠܘܫ. ܐܝ ܥܒܪܬܬܐ، ܗܬܐ، ܐܝ ܥܡܪܐ ܐܝ. ܡܚܟܝܟ ܡܘܫ ܡܥܩܘܠܘܟ، ܗܬ ܠܐ ܚܪܘܠܘܟ. ܐܝ ܥܒܪܬܐ ܠܥܡܝܚܩܘ ܡܥܡܘܪܘܠܗ، ܐܝ ܥܒܪܬܬܐ ܕܝܚܐ. ܛܘܪܘ ܠܟܐܦܐ ܢܚܝܬܐ. ܐܝ صنعة ܕܝܕܝܟܘ ܝܘ ܗܬܐ؟ ܐܝ. ܐܘܟܐ ܒܣ ܥܒܪܬܐ ܘܡܚܘܝܢܐ ܢܩܐ ܘܕܢ ܢܦܩܝܢܐ. ܗܘ ܝܘ ܥܕܘ، ܐܘ ܕܟܚܘܙܝܬܘ ܕܘܪܬܘ ܒܣܡܬܘ، ܐܝܢܐ ܩܐ ܚܪܬܐ ܡܨܘܪ ܠܝ ܫܡܘ. ܗܘ ܝܘ ܕܘܪܬܘ ܒܣܡܬܘ، ܐܣܠܢܝ ܕܟܚܘܙܝܬܘܢ ܟܝܬܘ ܠܡܦܐ ܒܓܘܝܗ، ܟܘܢ ܐܠܡܦܐ ܕܕܪܟܢܐ. ܗܢܝ ܒܒܪܘܫܝܣܬܐ ܠܥܡܝܚܩܘ ܡܥܡܘܪܝ ܗܘܘ ܠܗ. ܐܒܘܬܐ ܟܠܗ. ܐܝ، ܗܢܝ ܡܘܪܝܫܘ ܠܘܪܝܫܘ ܥܘ ܠܘܚܐ ܗܘܐ. ܗܠܘ ܚܝܘܪܘ. ܐܝ. ܗܪܟܐ ܥܕܘ ܟܝܣܩܝܢܐ ܒܫܘܩܘ ܥܬܝܩܬܘ. ܗܪܟܐ ܟܠܗ ܕܘܟܢ̈ܐ ܗܘܝܢܐ. ܠܐ ܟܛܥܝܢܘ ܕܝܢܐ ܩܕ ܡܠܗ ܐܘ ܓܒܪܘ ܥܘܡܪ، ܟܘܬ ܠܒܘܠܝ ܐܘܢܘ ܢܥܝܡܘ ܕܝܢܐ ܩܕ ܐܬܝܢܘ ܗܪܟܐ ܫܡܥܝܢܐ ܐܘ ܬܩܘܪܩ ܕܕܘܟܢܢܝ ܘܡܕܐ ܕܗܘܐ ܗܘܐ ܫܘܓܠܘ ܐܒܝܗ. ܗܢܝ ܣܬܐ ܟܡܚܘܐ ܣܘܪܝܘ ܝܢܐ. ܗܪܟܐ ܣܬܐ ܣܘܪܝܢܝ ܫܪܒܝܘ. ܟܠ ܡܕܐ. ܗܢܝ ܟܠܗ، ܐܝܢܐ ܩܐ ܚܪܬܘ ܐܘ ܡܕܐ ܕܦܗܡܢܘ ܟܒܥܝ ܕܡܥܕܠܢܗ ܠܫܢ ܕܣܝܡܝ ܫܘܩܘ ܡܕܥܪܝ ܠܗ ܚܝܐ ܐܒܐ ܠܘ ܬܘܪܝܣܬ. ܚܘܙܝܢܐ ܐܝ ܐܪܥܘ ܟܡܥܕܠܝ ܠܗ، ܡܚܬܠܗ ܟܠܗ ܟܐܦ̈ܐ. ܘܒܘ ܛܘܦܣܘ ܕܡܝܩܡ ܠܫܢ ܡܚܘܝ ܥܬܝܩܬܘ. ܥܕܘ ܕܡܝܢܐ، ܟܡܠܘܟ، ܗܢܝ، ܥܕܐ ܬܪܥܐ ܟܠܗ ܓܣܡܢܗ ܥܝܢܝ. ܐܗܢܘ ܐܟܬܪܝܘܬܘ ܕܥܠܐ ܕܘܟܢ̈ܐ ܓܣܡܢܗ ܥܝܢܝ ܚܕ ܡܘܕܝܠ ܡܪܕܐ. ܕܘ ܚܕ ܡܘܕܝܠ ܒܫܘܩܘ ܟܠܗ. ܕܘܟܘ ܟܠ ܚܕ ܥܠ ܟܝܦ ܕܪܘܚܗ ܟܣܘܝܡ ܐܘ ܬܪܥܘ، ܘܟܘܬܒ ܠܘܚܐ ܚܕܘܡܐ ܕܟܘܒܐ. ܗܢܝ ܒܘܬ ܕܟܬܘܪ ܐܕܘܪ، ܐܢܐ ܒܬܫܥܝܬ ܟܬܝܒܘܢ ܟܡܘ ܬܪܥܐ ܝܕܢ. ܢܫܘ ܠܥܕܘ ܩܬܠ ܕܝܕܐ، ܢܫܘ ܠܟܘܕ ܥܡܢܝ. ܓܠܒܐ ܚܕܘܬܐ ܩܛܝܠ ܠܗ ܬܘܚܬܘ. ܘܩܬܠܬܐ ܫܟܠܢ. ܗܢܐ ܟܡܝܕܘܥܝ، ܗܢܐ ܠܐ ܟܡܝܕܘܥܝ ܦܐܫ ܝܘ. ܗܪܟܐ ܐܘ ܫܘܩܢܘ. ܗܪܟܐ ܢܩܐ ܟܝܣܛܝܢܘܣ ܘܡܫܐܠܠܗ ܐܢܝ ܡܫܟܠܐ. ܐܝܢܐ ܩܐ ܚܪܬܘ ܒܪܝܡܝܢܐ ܗܪܟܐ ܟܘܡܢܘ. ܐܢܐ ܩܐ ܒܙܢ ܗܪܟܐ. ܠܘ ܘܝܢ ܦܘܕܘ. ܠܘ ܐܠܘ ܒܠܟܐ ܗܪܟܐ. ܗܪܟܐ. ܗܘܠ ܠܫܘܥܝܬ ܟܬܒܠܢ ܐܝܩܪܬܘ ܡܘ ܣܒܪܢܝܐ. ܡܘ ܣܒܪܘ، ܐܝ. ܗܬܝ ܕܘܟܢ̈ܐ ܕܝܗܘܐ. ܝܥܢܝ ܐܝ ܐܝܩܪܬܘ ܚܪܝܬܘ ܕܡܗܙܡܘ ܠܗ ܡܘ ܣܒܪܘ، ܪܟܝܒܘ ܡܕܝܬ. ܗܬܝ ܕܘܟܢ̈ܐ ܕܝܗܘܐ. ܒܬܪ ܚܠܝܒܐ ܘܣܒܪܘ. ܒܬܪ ܚܠܝܒܐ ܒ1100. ܕܘܟܢܢܝ ܥܕܘ ܬܚܬܝܐ ܣܬܐ ܟܘܡܢܘ ܗܘܟܐ ܗܢܘ ܣܝܡܘ ܩܫܬܘ ܫܦܪܬܘ، ܬܚܬܐ ܕܐ ܕܪܒܝܬܢܝ ܒܣ ܣܟܝܪܐ ܝܢܐ. ܗܢܝ ܗܫ ܐܝ ܫܘܩܘ، ܝܥܢܝ ܐܘ ܫܩܘܠܘ ܙܒܘܢܐ ܗܫ ܠܐ ܝܣܩ ܠܗܪܟܐ ܟܡܝܠܘ ܒܡܘܡܘ، ܐܫܡܘ ܒܫܡܘ، ܐܘܟܐ ܕܐ ܗܢܝ ܚܠܝܢܐ، ܝܥܢܝ ܟܠ ܢܫ̈ܐ ܕܘܟܐ ܡܟܪܝܢܐ. ܕܡܡܠܘܝ ܚܬܢܝ، ܝܥܢܝ. ܡܡܠܘܝ ܚܬܢܝ. ܗܬܐ ܩܗܘܐ ܕܐܒܪܗܡ ܫܒܘ. ܗܬܐ. ܠܐ ܠܥܠ. Irak'tan 250 lira. Bu atom matom yapıyor. 250 mi, 500 lira mı, öyle bir şey. Geçer, geçer baba. ܗܐ، ܗܪܟܐ ܚܢܝܘ. ܐܢܘ ܒܘ ܙܒܢܐ ܕܡܦܩܘܢ ܠܫܒܘܢܘ، ܒܒܕܐܝܐ ܕܐܢܝ ܫܬܝܬ ܫܩܝܘܠܢ ܠܚܡܐ ܒܢܗܪܘܙܐ، ܒܓܘܐ ܥܡ ܚܕܕܐ ܫܩܝܘܠܢ ܐܘܚܢ ܘܐܕܐ ܟܢܐ. ܠܢ ܥܠܡܢ. ܗܢܝ ܟܠܗ. ܟܠܗ. ܥܡ ܚܕܕܐ ܠܬܠܬܐ ܩܪܝܬܢ ܫܩܝܘܠܢ. ܘܒܬܪ ܡܙܒܢܢܟܘ؟ ܒܬܪ ܒܬ ܬܫܥܝܬ ܕܐܝܘ ܩܪܘܒܐ ܡܐܝܪܐ ܗܪܟܐ. ܗܢܝ، ܐܗܐ ܫܪܝܟܢ ܒܢܗܪܘܙܐ ܡܙܒܢܝܢ ܐܚܢܢ، ܩܝܡܝܢ ܡܕܝܬ. ܐܘܟܝ. ܗܘܐ ܠܢ ܚܒܪܢ، ܐܚܢܢ ܡܕܥܢ ܥܠܝܡܝ، ܐܝܕܐ ܗܬܘ ܩܝܡܝܬܘ ܡܕܝܬ، ܥܝܬܘ ܕܝ ܙܒܢܝܬܘ، ܐܩܡ ܙܒܢܝܬܘ ܟܠ ܥܡ ܚܕܕܐ. ܐܝܕܐ ܗܬܘ ܐܪܘܝܐ ܕܪܟܐ ܠܐ ܩܕܪܝܬܘ ܥܝܫܝܬܘ. ܐܚܢܢ ܙܪܝܟܐ ܐܝܕܐ ܡܩܕܪܝܢ ܥܝܫܝܢܐ ܗܪܟܐ. ܐܝܕܐ ܐܢܐ ܐܪܘܝܐ ܠܐ ܩܕܪܝ. ܐܘܟܝ. ܐܕܘܟܢܢܝ ܓܠܒܐ ܫܦܝܪܐ ܝܘ ܐܘܣܝܘ ܡܬܝܬ ܠܐܘܓܠ. ܟܠܗ ܐܘ ܣܝܣܬܡ ܥܬܝܩܐ ܕܡܕܝܬ ܝܘ. ܘܥܕܘ ܗܢܝ ܐܕܘܟܢܐ ܒܫܘܫܢ̈ܐ. ܗܢܝ ܒܫܘܫܢ̈ܐ، ܕܡܚܣܝܘ، ܕܒܕܪܘܣ ܫܘܫܐ ܝܒܝܥܘ، ܒܫܘܫܐ ܗܪܟܐ ܝܢܐ. ܐܒܘܬܐ ܬܣܬ ܗܪܟܐ ܝܢܐ، ܗܢܝ ܝܢܐ. ܗܢܝ ܐܒܘܬܐ. ܐܝ ܕܘܟܬܘ ܒܪܗܘܝ ܐܝ ܩܡܝ. ܕܘܟܬܘ ܕܡܢ؟ ܐܝ ܕܘܟܬܐ ܕܒܪܗܘܝ ܕܩܕܡ 200 ܫܢ̈ܐ. ܢܩܐ ܕܐܬܝܬܘ؟ 50 ܫܢ̈ܐ، ܠܐ 200، ܡܘ 50. ܗܪܟܐ ܗܘܐ ܟܠܗ، ܐܝ ܩܪܬܘ ܟܠܗ ܗܪܟܐ. ܒܬܪ ܥܡ ܐܘ ܙܒܢܘ ܓܪܐ ܗܘܐ ܐܝ ܩܪܬܘ ܝܣܩܝܢܐ ܠܥܠܬܐ. ܗܢܝ ܙܝܕܐ ܗܫ، ܐܢܐ ܪܚܩܝܢܐ ܗܘܠ ܚܪܬܐ ܕܡܕܝܬ. ܩܪܝܒܐ ܠܡܪ ܫܪܒܠ. ܗܪܟܐ ܐܒܘܬܐ ܕܡܢܝ؟ ܗܢܝ ܟܠܗ ܕܝܕܢ، ܕܘ ܐܗܠ ܕܝܕܢ ܢܢ. ܗܢܝ ܟܡܢܐ ܠܢ ܒܫܥܐ ܘܗܢܝ ܟܡܢܐ ܠܢ ܕܘ ܒܒܘ ܕܘ ܥܝܣܐ ܡܘܚܬܪ، ܗܢܝ ܟܡܢܐ ܕܘ ܒܒܘ ܕܘ ܥܝܣܐ ܡܘܚܬܪ. ܗܢܘ. ܐܝ. ܥܡܝ ܚܢܐ ܡܓܘܟܐ ܡܢܐ ܗܘܐ. ܡܟܬܝܒܐ ܬܡܘ ܥܝܢܐ ܠܐ؟ ܥܝܢܐ ܠܐ ܩܘܢܩ. ܗܢܝ ܐܒܘܬܐ ܕܘ ܐܗܠ ܕܝܕܢ ܒܫܥܘ. ܗܘܝ ܡܢ ܥܕܘ؟ ܣܡܠܗ ܡܘܙܐ. ܗܢܝ ܕܝܕܢ، ܗܢܘ ܟܘ ܕܝܕܢ. ܗܢܘ ܥܝܠܐ ܕܡܢܝܘ؟ ܬܪܟܝ؟ ܗܘ ܣ ܕܘ ܐܗܠ ܕܝܕܢ ܝܘ، ܡܢ ܒܩܛܝܪܐ. Hoş bulduk. ܡܕܘܡܝܢܐ، ܠܐܢ ܕܟܘܪܚܝܢܐ ܟܠ ܒܝܬܐ ܕܥܒܪܝܢܐ ܓܘܪܫ ܓܠܒܐ ܙܒܢܘ. ܗܢܝ ܒܡܢܝ؟ ܕܘ ܥܡ ܚܒܝܒ. ܕܘ ܥܡ ܚܒܝܒ ܒܫܐ. ܚܒܝܒ ܒܒܫܐ. ܐܝ. ܗܢܝ. ܐܝ. ܟܘܢ ܩܐ ܟܘܡܢܘ ܗܪܟܐ، ܐܒܘܬܐ ܕܟܝܬ ܗܪܟܐ، ܝܥܢܝ ܠܓܘܪܢ ܕܘ ܡܕܐ ܕܟܝܬܘ ܒܩܪܝ ܐܘܬܐ ܒܘܬܐ ܓܠܒܐ ܫܦܝܪܐ ܝܢܐ. Hoş geldiniz. ܐܝܟܘ ܕܙܘܚ ܗܘܝ ܕܘܟܢ̈ܐ ܕܘ ܚܡܪܘ. ܡܕܝܬ Şarap Evi. ܗܪܟܐ. ܗܪܟܐ، ܗܢܝ ܣܬܐ ܐܒܘܬܐ ܕܗܒ ܢܣܝܘܢ. ܗܢܘ ܕܗܘܝ ܥܕܘ ܫܡܝܐ. ܐܝ. ܥܕܘ ܕܡܢܝܘ ܗܢܘ؟ ܡܘܪܐ. ܒܝܕ ܚܡ ܚܠܡܘܝܐ ܝܘ. ܫܩܝܠܐ ܐܝ ܕܘܟܬܐ ܟܠܗ. ܓܠܒܐ ܫܦܝܪܐ ܝܢܐ. ܗܪܟܐ ܗܘܠ ܡܕܐ ܠܢܐ ܠܐ ܡܚܠܡܐ ܝܘ. ܓܘܙܐ ܟܬܘ ܕܘܟܬܐ ܕܗܢܐ. ܕܒܘܓܪܐ ܕܘ ܙܝܢܐ. ܕܘ ܣܝܦܐ. ܒܘ ܣܕܪܢܐ ܟܠܗ. ܗܪܟܐ ܠܠܥܠ. ܐܝܢܐ ܩܕ ܕܡܚܬܬ ܠܗ ܡܕܐ ܣܟܪܗ ܟܠܗ. ܗܪܟܐ ܐܢܐ ܩܐ ܐܝܕܢ ܐܝ ܫܘܩܐ ܕܡܢ ܟܡܝ ܝܠܗ؟ ܗܬܐ ܐܢܐ ܩܐ ܐܝ ܫܘܩܐ ܥܬܝܩܬܐ، ܥܬܝܩܬܐ. ܟܡܐ ܕܟܚܙܢ ܐܝܢܐ ܩܐ ܚܠܝܬܐ ܕܐܬܝܢܐ ܬܪܥܐ ܠܝܬ ܗܘܐ، ܟܡܐ ܚܬܐ ܬܪܥܐ ܟܒܥܝ ܣܝܡܢܗ ܥܬܝܩܐ، ܒܘ ܫܟܠ ܥܬܝܩܐ. ܗܢܝ ܟܠܗ ܐܝ بلدية ܟܣܝܡܠܗ. ܫܡܛܐ ܬܪܥܐ ܥܬܝܩܐ، ܡܥܕܠܢ، ܡܠܪܘܐ ܡܥܕܠܢܗ ܟܠܗ. ܒܣ ܡܚܬܢܗ ܕܡܬ ܥܬܝܩܐ، ܝܥܢܝ ܟܒܥܝ ܕܗܘܢ ܒܘ ܫܟܠ ܥܬܝܩܐ. ܘܗܢܐ ܣܬܐ ܐܘ ܒܝܬܐ ܕܘ ܓܒܪܐ ܒܥܕܘܟܐ ܝܘ. ܗܪܟܐ ܕܘ ܚܠܘ ܓܒܪܐ ܝܘ، ܒܝܬܐ ܒܐܠܡܢܝܐ ܟܘܐ. ܚܙܝܢܐ ܐܝܘܬܐ، ܐܝܘܬܐ ܟܠܐ. ܚܙܝ ܠܝ ܟܡܢ ܬܡܐ ܐܝܘܬܐ ܟܝܬܐ ܬܡܐ ܘܩܐ. ܘܗܪܟܐ ܩܒܠ، ܗܢܐ ܕܘܟܢ̈ܐ ܬܚܬܘܝܐ. ܡܝܘ ܠܐ ܐܝ قيصرية. Mini Centrum. ܐܚܢܐ ܣܡܝܢܐ ܒܩܡܫܠܘ قيصرية، Passage نعيمة، ܓܠܪܝܐ ܢܥܡܬܐ. ܚܝܪܬ ܟܠܗ ܕܘܟܢ̈ܐ ܝܘ، ܐܝ ܗܘ ܚܠܩܬܐ ܝܘ، ܐܝ ܚܠܩܬܐ ܝܘ. ܐܝ. ܒܣ ܟܠܗ ܕܘܟܢ̈ܐ ܝܘ. ܗܢܐ ܐܘ ܝܠܗ علم نحاسة. ܒܕܝ ܕܡ ܕܝ ܐܝܕܢ ܝܘ. ܗܢܐ ܥܕܘ. ܟܠܗ ܦܬܚܬܐ ܗܘܐ ܠܚܕܘܕܐ ܝܥܢܝ. ܗܪܟܐ ܟܘ ܥܒܕܝ ܡܠܝ ܓܒܪܐ. ايش تسوي؟ ايش تسوي هلا؟ خراب وتعمير وي. ايش تعمر؟ ايش تحط؟ ايش تعمير وي. ايش تحط؟ جوا ايش تحط؟ جوا ايش تحط؟ والله جوا مو نزانم لي، والله تعمير وي. ساغلم وي. چقور وي. خرج وي. يعني ايش تيكون هون؟ كاريز تيكون، قبلوات تيكون، ايش تيكون؟ لا، انترنت وي، انترنت، fiber. انترنت. إيه. هلا انترنت ܡܕܝܕ ܟܕܐ ܘܝ؟ انترنت ܡܕܝܕ ܘܝ، وعلى عين شمامو قرليك ܒܒܠܟܢ ܘܝ. يا جماعة، انفرجوا انترنت ܡܕܝܕ هنا، قطعين على مقطع انترنت على ܡܕܝܕ ܟܠܗ. ܫܡܡܘ ܓܪܝܟ ܘܝ ܘܒܒܠܟܢ ܘܝ. Fiber انترنت ܘܝ. يعطيك العافية. وعلى عين على شمامو. ܗܢܝ ܣܬܐ، ܕܘܟܢ ܗܢܝ ܣܬܐ، ܠܥܡܝ ܚܩܘ ܡܥܡܪ ܕܢܐ. ܗܢܐ ܟܠܗ. قنال ܘܝ، قنال. قنال. تلفزيون. تلفزيون. قنال ܘܝ، تلفزيون ܘܝ. ܗܬܐ ܫܘܩܘ، ܫܘܩܘ ܩܡܝܬܐ ܕܡܘܙܐ. ܗܪܟܐ ܟܬܘ ܚܕܘܕܐ، ܟܬܘ. ܝܥܢܝ ܗܬܐ ܥܬܝܩܬܐ ܕܟܠܗ. ܥܬܝܩܬܐ ܕܟܠܗ ܗܬܐ. الصناعة ܟܠܗ ܟܬܘ ܗܪܟܐ. ܣܟܪܗ ܟܠܗ، ܡܚܬܗ ܟܠܗ ܬܪܥܐ ܫܦܝܪܐ، ܬܪܥܐ ܚܙܝܬܘ ܐܫܟܠܘܢܐ ܝܠܗܘܢ ܥܠܝܗ ܫܚܬܐ ܝܢܐ. ܣܡܗ ܗܪܟܐ ܟܠܗ، ܗܪܟܐ ܟܠܗ ܕܡܡܠܗ ܕܘܟܢ̈ܐ ܓܕܘܐ ܚܝܐ ܓܠܒܐ ܒܦܢܝܬܐ، ܐܘ ܒܡܕܝܢܬܐ ܓܠܒܐ. ܦܠܓܝܐ ܓܕܘܢ ܕܘܟܢ̈ܐ ܕܘ ܚܡܪܐ. ܐܘ ܥܡܐ ܕܗܪܟܐ ܓܠܒܐ ܟܫܘܬܐ ܚܡܪܐ ܘܒܓܢܘܢܐ طبعا. ܗܪܟܐ ܐܘ ܫܩܘܠܐ ܕܘ ܚܡܪܐ ܒܡܘ ܬܡܢܝ ܐܘ توريست ܟܘܬܐ ܠܗܪܟܐ من غير ولايات ܝܘ. ܐܢܐ ܫܬܪܟܣܬܐ ܟܫܩܠܝ ܘܟܫܘܬܢ ܐܠܐ ܠܐ ܒܦܬܝܚܘܝܬ. ܐܝ، ܗܢܐ ܟܬܫܡܘ ܗܢܐ ܒܦܘܬܬܐ. ܐܝ، ܫܡܘ على أساس ܛܝܡ ܗܢܘܢܐ، ܝܥܢܝ ܡܗܝܡܢܐ ܝܢܐ. ܣܡܠܢ live ܝܪܝܟܐ، ܓܡ ܠܝܬ ܛܘܐ ܥܠܗ، ܗܝܠܗ ܩܛܝܥ ܐܘ انترنت ܣܬܐ. ܡܕܘܡܝܢܐ ܝܒܐ، ܡܟܡܬ. ܡܕܘܡܝܢܐ ܗܘܠ ܟܝܬ انترنت. ܗܘܠ ܟܝܬ انترنت. ܗܘܠ ܚܠܘܬܢ ܕܘ انترنت. ܗܪܟܐ ܟܬܘ ܡܕܪܐ ܒܬܦܝܫܐ ܗܘܐ ܚܕܝܬܐ، ܡܕܪܐ ܓܠܒܐ ܫܦܝܪܬܐ ܗܘܐ، ܗܝܕܘ ܒܪܘܚܐ. ܛܘܐ ܕܗܝܕܘ ܦܘܬ ܣܦܪܐ ܡܢ ܫܠܬܘ ܩܛܠܘܐ ܟܬܘ ܚܕܪܐ ܟܠܗ. ܐܝ، ܟܡܐ ܚܠܘܝܐ ܪܒܬܐ. ܗܪ ܟܣܬܐ ܗܝ ܕܐܢܐ، ܗܪ ܟܐ ܒܐܡܢܐ. ܗܢܝ ܐܦܘܬ ܡܠܟܘܢܝ. ܗܢܝ ܗܝܕܐ. ܒܒܣܘ. ܒܒܣܘ؟ ܐܝ. ܗܪ ܟܐ ܝܥܢܝ ܒܒܣܘ ܕܚܪܘܢܐ ܕܢ، ܙܟܝ ܒܣܘ ܗܢܝ. ܙܟܝ ܒܣܘ، ܐܒܘܬܬܢܝ. ܘܒܚܘܫܘ ܐܝܟܘܢ ܐܒܘܬܬܐ؟ ܒܚܘܫܘ. ܒܘ ܓܒܐ ܚܪܢܐ. ܘܒܡܟܣܝ ܐܠܝܣ؟ ܦܝܬܝܢܐ ܥܠܝܐ. ܦܝܬܝܢܐ ܥܠܝܐ ܥܕܘ. ܩܝܟ ܡܫܝܢܘ لأنه ܐܚܢܐ ܟܬܠܢ ܐܗܠܬܝܐ ܥܡ ܒܡܟܣܝ ܐܠܝܣ ܘܡܢ ܚܘܙܝܢ ܐܒܘܬܬܐ. ܟܬܠܢ ܗܪ ܟܐ ܗܢܝ ܡܢ ܚܘܪܝ. ܫܡܝܪܐ ܚܘܪܝ ܗܢܝ. ܗܐ، ܟܘܕܥܢ ܒܚܘܪܝ، ܒܩܫܘ ܓܘܪܓ ܟܡܢܐ ܡܕܐ ܐܘܚܐ ܡܟܡܢܐ، ܟܘܕܥܢ ܒܡܟܡܢܐ، ܐܝ. ܗܢܝ ܐܒܘܬܬܐ. ܐܝܢܐ ܗܢܝ ܥܠܘ ܝܐ. ܐܝ. ܗܢܝ ܕܚܪܘܢܐ ܕܢ ܒܫܡܝܪܡ ܚܘܪܝ ܘܬܢܝ ܕܘܗܠܝܕܐ ܝܥܢܝ. ܐܝ، ܐܝ. ܓܘܙܦ ܡܠܟܐ ܕܢܝ. ܗܐ؟ ܐܝ. ܐܝ، ܒܚܘܪܝ ܟܡܢܐ. ܐܝ. ܚܘܪܝ ܡܠܟܐ ܟܡܢܐ. ܚܘܪܝ. ܟܡܢܘ ܟܡܢܐ. ܝܐ. ܒܡܠܦܘܢܘ ܪܒܘ ܘܡܘܣܝܩܘܪܘ. ܐܠܗܐ ܡܚܣܐ ܠܗ ܓܘܙܦ ܡܠܟܐ. ܟܝܒܢ ܡܠܚܝܢܐ ܟܝܟܐ ܐܘܚܐ ܒܣ ܕܘܪܝܢܐ ܚܬܐ ܕܥܝܢ ܕܟܬܘ. ܗܪ ܟܐ ܟܙܢ ܠܦ ܡܪܝ ܐܒܪܗܡ، ܠܦ ܡܘܒܪܕܐ. ܗܪ ܟܐ ܒܢܝܬܐ ܒܣܗܪܬܝ ܗܘܐ. ܗܢ ܟܬܘܢ ܐܝ ܦܒܪܝܩܐ ܕܘ ܩܡܚܐ ܗܪ ܟܐ ܒܬܠܝܬܝܬ. ܒܣܗܪܬܝ. ܐܝ، ܐܬܢܐ ܡܣܥܪܬ. ܫܩܝܠܘ ܟܝܙܐ ܡܪܟܘܠܐ ܦܒܪܝܩܐ ܕܘ ܩܡܚܐ. غير ܡܝܢܐ ܠܬ ܗܘܐ ܦܒܪܝܩܐ ܕܘ ܩܡܚܐ ܗܪ ܟܐ. ܒܝ منطقة ܟܠܗ ܠܬ ܗܘܐ. ܒܣܗܪܬܝ. ܒܢܪܒܝܬ. ܐܝܢܐ ܩܕ ܡܚܬܘܢ Vermögensskatt. ܐܝ. ܥܠ ܡܫܝܚܐ ܝܘ ܒܣ. ܐܝ. ܡܚܬܘܢ ܡܢ ܝܘ Vermögensskatt ܒܘ ܣܘܪܝܐ ܝܘ. ܡܕܬܘ. ܐܝ. ܡܚܬܐ 10 ܢܩܠܬ ܥܠ ܡܕܐ ܗܘ ܕܟܬܠܗ. ܠܓܢ ܕܘ ܩܘܕܪ ܡܕܥܪ ܠܗ، ܡܕܐ ܡܙܒܢ ܠܗ ܦܒܪܝܩܐ ܒܩܪܫܬ ܘܦܐܫ ܠܗ ܩܚܪܬܐ ܘܕܝܢܐ ܕܘ. ܕܝ ܡܕܬܐ ܥܠܗ. ܥܠܗ، ܐܝ. ܗܪ ܟܐ ܟܙܢ ܠܦ ܡܪܝ ܐܒܪܗܡ، ܠܦ ܥܝܘܪܕܘ، ܠܬ ܝܘܚܐ؟ ܐܝ. ܗܬܐ، ܗܢܘ ܒܢܝܘܢܐ ܕܝ ܦܒܪܝܩܐ. ܗܪ ܟܐ ܗܘܐ ܦܒܪܝܩܐ ܕܘ ܩܡܚܐ. ܐܝ. ܦܒܪܝܩܐ ܕܘ ܩܡܚܐ ܕܒܣܗܪܬܝ. ܐܝ. ܣܒܒ ܟܡܝܢܐ ܒܣܗܪܬܝ، ܝܥܢܝ ܐܬܢ ܣܥܪܬ. ܣܥܪܬܝ، ܡܘ ܗܘܝ ܣܗܪܬܝ، ܐܝ. ܐܘܟܝ. ܗܪ ܟܐ ܡܛܝܢܐ ܟܡܢܘ ܠܐܟܣܐ ܝܘܪܢܝ ܟܝܬܘ ܩܨܪܐ ܢܗܪܘܙ ܒܡܢܝܘ ܒܚܨܪܬܐ ܠܘ. ܗܢܝ ܣܬܐ. ܘܗܢܝ ܟܠܗ ܐܒܘܬܬܐ ܝܘܢܐ. ܠܘ. ܩܘܢܘ، ܗܢܓܝ ܡܘ ܡܝ ܓܒܪܬ ܟܬܘ ܗܪ ܟܐ. ܘܐܒܘܬܐ ܫܦܝܪܢܝ ܕܡܢܢ ܝܥܢܝ. ܗܢܝ ܫܡܫܐ ܝܘܣܦ ܒܠܘ ܗܪܡܙܝܢ ܗܢ ܣܬܐ. ܝܘܣܦ ܒܓܘܠܘ. ܐܠܘ. ܐܠܘ. ܐܝ. ܫܡܫܐ ܝܘܣܦ ܒܠܘ. ܗܢܝ ܕܘܟܪܝܐ ܕܝܬܢܐ. ܘܟܬܘܠܢܐ ܟܪܡܣܬܐ ܒܩܡܬܐ. ܟܡܐ ܚܠܘܢ، ܟܝ ܬܡܘ ܙܝܬܘܢ̈ܐ، ܠܘܙ̈ܐ، ܙܪܝܥܐ ܬܡܘ. ܕܥܪܝܢܐ ܙܢܘ ܠܦܝ ܫܘܬܘ ܥܠܝܬܘ ܢܩܐ. ܟܡܢܘ ܡܪܟܐ ܚܓܝܘܣ ܩܐ ܢܩܐ ܠܘ. ܐܝ. ܐܝ ܕܘܟܬܐ ܕܡܫܪܝܪܢ. ܐܝ. ܕܥܪܝܢܐ ܢܩܐ ܡܘ ܕܪܒܘ ܚܪܢܘ. ܕܥܪܝܢܐ ܥܠ ܐܝ ܫܘܬܘ ܕܒܡܢܟܘ ܝܘ ܢܩܐ ܥܕܘ. ܢܩܐ ܐܝ ܫܘܬܘ ܥܠܝܬܘ. ܟܘܢܐ. ܥܕܘ ܓܡܫܪܐ ܘܙܡܘܪܘ ܓܪܟ. ܐܝ. ܕܘ ܩܘܠܝܐ ܒܣܝܡܘ ܓܡܠܝܬܘ ܫܡܥܢܘ. ܢܩܬ ܩܘܠܝܐ ܓܠܒܐ ܡܝܪܘ ܠܬܝ ܒܣܝܡܘ. ܐܝܢܐ ܩܐ ܕܘ ܡܚܠܡܘܝܘ. ܐܝ. ܟܡܘܬܐ ܥܠܘ مقام. ܟܠ ܝܘܡܘ ܟܬܠܗ مقام. ܐܝ. ܐܝܢܐ ܩܐ ܕܘ ܟܘܪܡܢܓ؟ ܠܐ ܟܘܕܥ، ܠܐ ܟܘܕܥ ܡܘ ܟܐܡܪ. ܥܘܓܝܢܐ ܗܪܟܐ. ܗܪܟܐ ܥܘܓܝܢܐ. ܐܬܝܢܐ ܐܢܐ ܩܚܪܬܐ ܗܪܟܐ ܣܬܐ ܟܝܬ ܒܘܬܐ ܥܬܝܩܐ. ܥܕܘ ܕܐܬܝܢܐ ܣܝܕܘܟ ܗܪܟܐ ܗܣܟܘܝܢܐ ܟܘܡܢܘ. ܗܢܝ ܡܐ ܥܬܝܩܐ ܥܬܝܩܐ. ܗܢܝ ܚܘܣ ܟܡܐ ܗܘܐ ܗܪܟܐ ܐܘ ܒܢܝܢܐ ܥܬܝܩܐ ܗܢܘ ܥܬܝܩܐ. ܟܡܐ ܗܘܐ ܢܝܕܪ ܒܘ ܟܝܦܘ ܥܠ ܟܝܦܘ ܟܣܢܕܝ ܟܛܘܪܢ ܡܦܩܝ ܐܘ ܩܛܘܪܘ، ܟܣܘܢܕ ܓܠܒܐ ܗܬܐ ܥܒܪܐ، ܗܬܐ ܩܫܬܘ ܥܬܝܩܬܐ ܝܘ ܓܠܒܐ. ܐܘ ܣܝܣܬܡܐ ܕܐ. ܗܢܝ ܒܘܬܐ ܥܬܝܩܐ ܕܡܢ، ܕܟܕܥ ܕܡܢ ܗܢܝ؟ ܥܕܘ ܡܫܠܡܘܢܐ ܢܐ ܐܦ ܡܘ ܒܡܘ. ܒܠܐ ܗܪܟܐ، ܟܝܬ ܚܕ ܒܣ ܚܕ ܬܪܝ ܗܪܟܐ، ܗܫ. ܗܫ ܣܘܪ̈ܝܐ ܢܐ. ܓܝܪܢܐ. ܗܢܝ ܒܠܟܐ ܚܕ ܬܪ ܡܢܟ ܢܢܟ ܥܬܩ ܢܐ ܐܘ ܫܟܠ ܕܥܡܪܐ. ܗܢܝ، ܓܘܙܦ، ܗܢܝ ܒܬ ܗܘܐ ܒܢܝܘܢܐ، ܒܬ ܗܘܐ ܡܕܪܐ علمانية. ܐܗܐ. ܐܝ، ܠܓܢܘܟ ܗܢܝ ܡܚܕܪܝܘܢ ܢܐ. طبعا، ܚܕ ܡܠܚܩ ܠܗ، ܡܠܚܩ ܠܗ ܣܡܘܠܐ، ܕܠܐ ܡܠܚܩ ܠܗ، ܠܝ ܓܘܠܘܬܐ ܡܘܒܝܠܐ ܡܡܝܩܡ. ܐܝ. ܡܘܚܐ ܠܐ ܟܡܠ. ܐܝ، ܐܢܐ ܩܢܝ ܩܣܡ ܠܝ ܡܕܪܐ. ܐܬܝܘܐ ܝ عسكر ܠܗܪܟܐ. ܐܝ. ܚܬܘ ܠܢ، ܟܬܘ ܝ حكومة ܗܪܟܐ. ܟܬܘ مأمور ܕܝ دولة، ܠܬܘ ܒܘܬܐ ܒܣܝܡܐ ܕܝܬܠܝ. ܣܡܝܘܢ ܢܐ، ܠܓܢ ܒܢܐ ܒܟܪܐ. ܠܝ دولة. ܐܝ، ܠܐ موظف ܕܝ دولة. طبعا، ܝܢܐ ܩܝܣܬܐ ܘܟܠܐ ܟܬܘ ܠܗ قيمة ܓܠܒܐ. ܝܥܢܝ، ܝܢܐ ܩܕ ܡܕܘ 20 ܘܪܩܐ ܒܝܪܚܘ ܓܠܒܐ ܗܘܐ. ܠܐ ܟܡܫܢܘ ܚܕ ܒܘܬܐ ܕܡܢ ܡܢ، ܗܬ ܗܡ ܟܘܠܝܢܐ ܗܬ ܡܪ. ܗܢܝ ܗܪܟܐ ܝ مدرسة ܩܡܝܬܐ ܕܝ دولة. ܘمكتب ܕܟܡܝܘ ܠܗ. ܐܝ، ܗܬܐ ܗܘܐ مكتب. ܘܩܡܘܝܐ، ܟܬܘ ܡܝܕܐ ܗܢܐ ܗܘܐ. ܝܥܢܝ ܡܢ ܗܢܝ ܟܬܘ ܡܘܠܘܕ ܘܬܬܠܬܝܬ ܘܬܘ ܟܠܢ ܢܫܬܝܬ. ܥܕܘ ܟܢܘܫܟ ܚܘܝܐ ܒܬ ܡܚܪܐ. ܐܝ. ܥܒܪܝܢܐ ܥܠ ܢܘܫܟ، ܬܢܘܫܟ، ܠܓܘܠܐ ܦܪܝܣܐ. ܠܐ ܠܥܠ ܘܠܐ ܠܬܚܬ، ܟܠܗ، ܟܠܗ ܣܕܪܐ ܕܢܥܝܡܐ. ܣܕܪܐ ܕܢܥܝܡܐ. ܘ90، ܒܠܟܐ 95 ܟܠܗ ܣܪܝܘܝܐ ܝܢܐ. ܟܠܗ ܣܪܝܘܝܐ. ܟܠܗ. ܡܟܡܘ. ܝܐ. ܡܟܡܘ ܗܢܐ ܒܝܬܐ ܕܘܠܐ ܒܝܘܩܢ. ܗܢܐ ܫܩܝܘܐ ܠܗ ܒܢܫܬܐ ܚܪܐ ܗܣ ܕܘ ܚܘܠ ܣܠܝܡܢ ܒܝܘܩܢ. ܐܝ. ܚܘܠ ܣܠܝܡܢ ܒܝܘܩܢ ܝܕܝܥܐ ܓܠܒܐ ܒܛܘܪ ܥܒܕܝܢ ܟܘܠܐ، ܒܓܒܪܘܬܐ ܕܝܕܗ ܚܕ، ܡܐ ܝܕܝܥܐ ܢܚܠܘܝܐ ܝܠܗ ܗܘܝܐ ܘܟܬܘܠܗ ܒܘܬܐ ܒܡܕܝܕ. ܟܬܘܠܗ ܒܘܬܐ ܒܡܕܝܕ ܣܬܐ. ܕܗܪܡܙܝܘܢ. ܗܢܘ ܣܬܐ ܕܗܪܡܙܝܐ. ܐܝ. ܕܬܐ ܗܘܐ ܒܬܪ ܡܘܣ ܣܝܦܘ، ܐܝ دولة مستعملة ܚܕ ܒܝܬ ܟܪܝܗܐ. ܕܥܣܟܪ. ܠܐ، ܠܝ ܦܢܝܬܘ ܟܘܠܐ. ܐܘܟܝ. ܗܘܝܘ ܗܪܟܐ ܒܝܬ ܟܪܝܗܐ ܝܥܢܝ، ܗܢܘ ܪܒܢ. ܗܕܝ ܒܬܪ ܗܕܝ، ܗܢ ܡܐ ܡܕܝ ܫܩܝܠܢ، ܚܕ ܫܩܝܠܐ ܡܘܚܪܝܢܐ. ܘܥܕܘ ܕܡܢ ܝܘ، ܥܕܘ ܕܝܕܢ ܝܘ. ܐܝ. ܒܝܕ ܕܣܘܪܝܐ. ܐܝ. ܐܠܐ ܒܬܘ ܗܢܘ ܣܬܐ. ܗܬܐ ܣܬܐ ܩܕ ܟܡܬ ܠܝ ܦܠܢ ܚܕ ܒܝܕ ܕܣܘܪܝܐ. ܐܝ، ܚܟܘܬܐ ܠܝ ܟܝܦ ܨܝܚܘܬܐ. ܗܢܘ ܣܬܐ ܒܝܕ ܕܝܕܐ ܝܘ. ܗܪܟܐ ܫܘܬܢܐ ܩܐ ܗܡ ܡܪ تقريبا ܨܦܝܬܘ. ܗܪܟܐ ܟܡܝܢܐ ܠܐ ܟܙܢܘ ܠܝ ܫܘܬܘ ܥܝܠܝܬܘ ܠܘ. ܐܝ. ܘܗܢܝ ܣܬܐ ܣܘܪܝܐ ܡܕܝܕܢ ܡܘ ܒܡܘ. ܫܠܘܡ ܥܠܝܟܘ. ܗܪܘ ܠܝ ܫܘܦܪܘ ܕܟܝܬܘ ܡܪܟܐ ܟܡܐ ܗܘܐ. ܗܢܝ ܒܚܬܝܢܐ ܢܐ. ܗܢܘ؟ ܗܢܝ ܕܦܝܬܝܢܐ ܥܠܝܗ ܕܝ ܩܘܪܢܝܬܬܐ ܕܟܚܘܙܝܢܐ ܠܗ ܒܚܬܝܢܐ. ܗܢܝ ܕܦܗܡܝ ܒܪܓܠܘ ܢܐ. ܗܪܟܐ ܗܢܘ. ܐܝ. ܟܝܬܘ ܒܝܬܘ ܕܓܠܘ ܕܒܝܬ ܓܝܘܪܓܝܣ ܓܘܠܘܝ ܟܬܝܒܘ. ܒܝܬ ܐܚܬܐ، ܗܐ. ܒܪܓܠܘ ܐܝܒܝ. ܗܪܟܐ ܘܡܝܩܪܘܬ ܦܗܡܝ ܒܪܓܠܘ، ܐܒܘܬܬܗ ܒܣܝܡ̈ܐ ܢܐ، ܐܒܘܬܬܗ ܫܦܝܪ̈ܐ ܢܐ. ܡܚܬܬ ܠܗ ܓܠܒܐ ܒܒܪܣ. ܗܢܝ ܥܬܝܩ̈ܐ ܢܐ، ܗܢܝ ܕܟܬܢܐ ܗܪܟܐ ܟܡܢ ܗܢܝ ܥܬܝܩ̈ܐ ܢܐ. ܗܢܝ ܥܬܝܩ̈ܐ ܢܐ، ܗܘ ܚܬܟܐ. ܗܢܝ ܫܘܬܬܐ ܒܐܒܪܗܡ ܝܘ. ܗܢܝ ܒܣܝܡܐ ܡܩܨܝܐܠܣ. ܒܐܒܪܗܡ ܕܘ ܩܠܟ ܝܥܢܝ؟ ܠܐ. ܠܐ. ܒܐܒܪܗܡ. ܗܐ ܕܘ ܩܠܟ ܒܘ ܓܒܐ ܚܪܢܘܢܐ. ܐܚܢܐ ܐܕܝܘܡ ܠܐ ܙܢܕܝ ܚܨܪܐ ܕܘ ܩܠܟ، ܒܝ ܚܨܪܐ ܕܡܝܕܝܐ ܕܝ ܫܘܬܐ ܥܠܝܬܘ ܝܢܐ. ܚܕܪ ܡܪ ܫܪܒܠ. ܗܐ ܐܝ ܫܘܬܐ ܡܪ ܐܙܢܘ ܐܕܝܘܡ ܚܕܪ ܕܡܪ ܫܪܒܠ. ܗܘ ܚܕ ܠܫܢܐ ܩܕ ܠܐ، ܒܪܡܝܢܐ، ܒܪܡܝܢܐ. ܚܘܪܘ ܡܪܟܐ ܟܡܚܘܐ، ܚܘܪܘ ܡܢ ܟܡܚܘܐ. ܚܙܝܘ ܠܘ ܫܘܦܪܘ ܕܟܡܚܘܐ ܕܡܪ ܐܒܪܗܡ. ܡܪ ܗܘܒܠ ܡܪ ܐܒܪܗܡ ܟܡܝܠܐ ܠܗ. ܐܝ. ܝܥܢܝ ܟܒܘܕ ܗܪܟܐ ܡܩܨܝ ܐܠܝܣ. ܐܝܢܐ ܗܢܘ ܒܝܬܘ ܕܡܩܨܝ ܐܠܝܣ ܝܘ. ܐܝ، ܗܢܘ. ܟܒܘܕ ܗܪܟܐ، ܝܥܢܝ ܒܫܘܥܝܐ ܡܥܡܪܝ ܘܢ ܝܥܢܝ. ܐܝ ܘܪܕܘ ܫܦܪܬܬܐ ܟܡܛܝܘ ܠܒܠܝ ܐܘ ܙܒܢܘ ܕܝ ܩܡܫܠܘ ܟܬܘܠܢ ܘܪܕܘ ܚܬܬܐ ܫܦܪܬܘ ܒܝܕܪܬܘ. ܗܢܝ ܐܒܘܬܐ ܕܡܩܨܝ ܐܠܝܣ. ܐܝ، ܒܘܬܪ ܗܢܝ ܕܝ ܩܘܪܢܝܬܘ، ܐܘ ܗܢܝ ܗܪܟܐ، ܗܢܝ ܟܡܝܘܢܐ ܒܓܫܪ. ܒܓܫܪ. ܐܝ، ܒܐܒܪܗܡ ܝܘ. ܗܢܝ ܒܐܒܪܗܡ ܢܐ. ܒܝܬܘ، ܟܡܢ ܟܬܝܒܐ ܒܝܬܘ ܕܐܘܡܘܢܘ ܚܒܝܒ ܒܪ ܡܠܟܐ ܐܒܪܗܡ. ܐܝ. ܐܡܘܢܘ ܝܥܢܝ فنان، ܝܥܢܝ ܟܡܚܘܐ ܢܚܘܬܘ ܟܫܝܪܘ. ܐܘܣܬܐ ܕܡܕܝܬ ܗܘ. ܕܝ ܟܝܦܘ. ܕܝ ܟܝܦܘ. ܘܥܠܘ ܟܠܗ ܗܘ. ܐܝ. ܗܢܘܣܬܐ ܐܝ ܥܒܪܬܘ ܕܒܐܒܪܗܡ. ܘܒܝܬܐ ܘܒܝܕܝܢܘ ܟܕܘܐ ܚܕ document ܥܠ ܐܒܘܬܐ ܕܝ ܦܢܝܬܘ. ܗܢܘ ܘܒܝܬܘ ܕܩܫܘ ܣܡܥܢ ܡܩܨܝܐ ܠܣܡܐ. ܗܢܘ ܟܬܝܒܐ ܕܘ ܒܒܘ. ܕܘ ܒܒܘ. ܐܝ. ܗܘܕܐ ܗܫ ܒܝܕܝܗ. ܒܝܕ ܕܥܡܘܢܝ. ܕܒܝ ܥܡܬܐ ܕܪܟܐ ܕܒܝ ܡܩܨܝܐ ܐܠܝܣ. ܕܘ ܝܘܣܦ ܘܕܥܠܝܡܐ. ܗܬܐ ܐܝ ܩܘܪܢܝܬܬܐ ܗܪܟܐ، ܐܝ ܥܒܪܬܘ ܕܘ ܒܝܬܬܐ ܗܪܟܐ، ܝܥܢܝ ܗܢܘ. ܗܢܘ ܒܝܬܘ ܕܒܝ ܡܩܨܝܐ ܐܠܝܣ ܝܘ، ܟܠܢ ܟܥܒܕܝ ܠܘ ܓܠܣܬܐ. ܗܘ ܗܢ ܡܫ، ܗܢܟ ܣܕܬ ܡܙܒܢܝ ܘܢ ܒܙܒܢܐ ܕܐ ܐܡܘܪܬܐ ܠܛܐ، ܝܥܢܝ ܗܢ ܡܢ ܡܩܨܝܐ ܐܠܝܣ. ܓܠܒܐ ܡܢ ܐܢܫ̈ܐ ܠܬܘܐ ܪܢܝܘ. ܘܗܢܝ ܕܚܢܐ ܕܝܘܢܝ، ܟܦܪܙܘܝܐ. ܗܢܝ ܕܒܝ ܚܢܐ ܕܝܘ، ܒܣ ܥܕܘ ܡܝܕܝ ܠܗ، ܠܘ؟ ܠܘ، ܡܫܘܥܝ ܒܝܕܢ. ܐܝ، ܠܘ ܡܫܘܥܝ ܒܣ ܒܬܪ. ܓܠܒܐ ܫܦܝܪ̈ܐ ܝܢܐ ܐܒܘܬܢܝ، ܝܥܢܝ ܪܒܐ ܝܢܐ، ܡܚܫܘܒܐ ܡܐܒܘܬܐ ܪܒܐ ܕܡܕܝܕ ܘܒܝܬܢܘ. ܐܝ. ܐܢܐ ܐܝ ܕܪܬܐ ܗܬܐ ܟܠܗ، ܗܬܐ ܟܠܗ ܒܐܒܪܗܡ ܝܘ. ܕܪܬܐ ܪܒܬܐ ܝܘ. ܠܘܓܠ ܒܬܪ ܫܘܪܢܘ، ܝܥܢܝ. ܟܝܒܐ ܢܩܫܬ ܓܠܒܐ ܫܦܝܪܐ. ܟܠܘܙ ܡܢܩܚ ܦܘܫ ܝܪܚܘ ܟܡܝܠܘ ܗܪܟܐ ܟܠ ܝܘܡ ܡܨܘܪ. ܗܢܝ ܣܐ ܡܩܨܝܐ ܐܠܝܣ. ܗܬܐ. ܗܘܢ ܒܬܢܝ ܒܙܒܘ ܩܘ. ܘܒܝܬܢܘ ܚܕ ܟܬܝܘ ܝܥܢܝ، ܒܝ ܡܩܨܝܐ ܐܠܝܣ. ܘܥܕܘ ܟܝܬܒܝ ܐܝܒܗ ܘܠܐ؟ ܠܐ، ܙܒܢܐ ܠܘܛܐ. ܘܗܬܣܬܐ ܒܡܘ ܣܪܝܬܘ ܐܝ ܚܠܬܬܐ، ܫܟܠܐ ܝܠܗ؟ ܐܝ ܩܫܘ ܬܐܘܡܐ ܕܚܣܢܐ ܝܘ. ܐܝ ܡܘܕ ܡܠܦܢܘ ܝܘܣܦ ܝܘ. ܐܝ. ܫܠܡܐ ܥܠܟ ܚܠܬܘ. ܗܝ ܕܪܒܘܬ. ܗܐ. ܐܢܐ ܘܫܡܥܢ ܝܘ. ܐܝ. ܗܬ ܡܢܬ، ܗܬ ܡܢܬ. ܐܘܢ ܠܕܥܬ ܫܡܥܢ ܘܠܕܥܬ ܠܝ. ܐܝ، ܝܘܡܐ ܟܘܝ. ܫܠܘܡܐ ܥܠܟ. ܫܠܘܡܐ ܥܠܟ. ܐܢܐ ܐܫܡܝ ܓܘܙܦ ܟܟܢ، ܟܘܕܥܬ ܠܝ؟ أهلا وسهلا، ܠܐ ܟܘܕܥܢ ܠܗ، أهلا وسهلا. ܝܐ ܒܫܝܢܐ. ܚܝܠܟ ܐܠܗܐ، ܐܝ ܕܪܒܐ ܐܬ؟ ܕܘܬ ܣܓܠ ܡܕܡ. ܘܐܝ ܕܪܒܐ ܐܢܐ، ܪܓܠܘܬܐ ܠܝܬ. ܬܝ ܛܥܢܟ ܠܝܟ ܒܥܕ ܡܘܒܢܟ. ܡܢܟ ܛܥܢܬ ܠܝ، ܐܠܗܐ ܛܪܐ ܠܘܟ. ܚܠܬܘ ܡܟܡܬ؟ ܡܟܡܢ. ܗܬ ܐܝ ܒܬ ܙܘܓܘ ܕܡܚܣܝܘ ܕܩܫܘܬܘ ܡܬ. ܐܠܗܐ ܡܚܣܐ ܠܗ، ܡܫܘܐ ܠܗ ܡܠܟܘܬܘ. ܘܐܝܐ ܡܘ ܕܘ ܓܒܘ ܪܘܚܐ ܘܪܝܕܢ ܣܬܘܝܘ ܡܠܦܢ ܝܘܣܦ. ܝܐ ܒܫܝܢܐ. ܐܝ ܕܪܒܐ ܟܡܫܦܥܬ ܝܘܡܐ ܕܐܟ؟ ܒܣܝܡܐ ܝܘ؟ ܗܪܟܐ ܝܘܟܐ ܥܕܘܝ ܗܘܐ ܒܣܡ، ܒܣܝܡܐ؟ ܡܟܡܬ؟ ܒܣܝܡܐ، ܡܐ ܠܚܘܕܝ ܝܢܐ. ܡܫܕܪܝܢ ܠܟ ܟܡܘ؟ ܡܨܝ ܡܟܒܥܬ. ܡܩܐ ܟܒܥܬ ܝܪܟܘ، ܡܩܐ ܦܬܘܐ، ܦܠܢ ܡܫܕܪܝܢ. ܠܐ. ܡܢ ܟܡܬ ܥܕܬ. ܓܠܛܐ ܟܡܙܓܘ. ܠܐ، ܠܐ، ܡܢ ܕܒܥ ܡܫܕܪܝܢ ܠܟ ܢܘܫܐ. ܚܒܪ̈ܢܐ، ܢܝܫܐ، ܡܐ ܟܦܫܝ ܓܒܝ. ܢܫܐ ܠܟ، ܐܝܒܪܬܐ ܕܚܠ ܟܦܫ، ܘܒܪܐ ܕܚܠ ܟܦܫ. ܒܣܒܪܘܢܐ ܐܠܗܐ ܡܝ ܟܘܕܥܬ. ܠܐ ܬܝܘܟܐ. ܐܢ ܫܐ ܐܠܗܐ ܕܘܥܝܢܐ. ܕܘܥܝܢܐ. ܕܘܥܝܢܐ، ܕܘܥܪܝ. ܕܘܥܝܢܐ ܠܝܕܢ ܕܐܬ ܐܠܗܐ، ܝܕ ܡܕܒܪܘ ܘܒܚܝܠܘ. ܘܕܘܥܪܘ ܡܠܝܘ ܒܘ ܬܢܝ ܢܩܚܪܝ ܕܣܘܪܝܐ. ܐܟ ܘܙܝ، ܐܠܗܐ ܚܪܝܡܐ ܡܕܝܕ. ܚܢܓܝ ܡܠܝܘ ܟܠܟܘܝ، ܢܘܟܪܘܝ، ܡܢ ܣܘܪܝܐ. ܐܢܝ ܕܐ ܩܪܝܬܐ ܟܠܗ ܢܚܝܬܝ ܠܟܝ، ܐܓܘܢ ܩܕ. ܠܐ ܚܪܝ. ܝܠܐ، ܚܛܪ ܕܝܕܐ. ܬܘܕܝ ܓܠܒܐ ܚܠܬܘ. ܒܝܬܐ ܕܘܟ ܓܢܟܐ ܠܝܬ ܥܡܐ. ܐܘܢܘ؟ ܐܝ. ܠܐ ܟܘܪܚܢܝ ܥܠ ܚܕܘ ܟܬܡܕܐ ܚܕܪܟ. ܐܢܐ ܠܝܬ ܠܝ ܕܒܠܘ. ܠܝܬ؟ ܠܐ، ܠܐ. ܠܐ ܬܟܘ ܚܕܘ ܡܕܝܬܘ ܫܦܪܬܘ ܡܕܐ. ܡܕܝܬܘ. ܠܐ، ܠܐ، ܐܘܢܘ ܓܘܝܪ ܐܘܢܘ ܟܬܠܝ، ܐܝܐ ܬܝܕܝ ܒܘܣܘܝܕ، ܐܘܢܘ ܡܘܣܘܝܕ ܟܘܬܢܘ ܚܠܬܘ. ܟܘܕܥܘܢ، ܟܘܕܥܘܢ ܡܘܣܘܝܕ. ܐܠܗܐ ܒܠܟ ܚܝܠܘ. ܒܠܐ ܝܣܢ ܡܘܣܘܝܕ. ܝܐ ܟܘܬܢ، ܠܘܟܬܘܪܢ ܙܢܓܐ ܒܝ ܡܐ ܗܘ ܚܟܘܝ. ܡܕܝ ܡܪ. ܗܐ؟ ܚܣܪܢܐ ܩܬ ܐܙܝ ܠܘ ܬܪܥܬܐ ܕܥܪܘ. ܡܐ ܐܘܢܘ ܐܙܝܢܐ ܦܐܫܢܐ ܦܠܓܬ ܣܥܠ ܕܦܬܚ ܠܗ ܠܘ ܬܪܥܐ. ܬܘܕܝ، ܬܘܕܝ ܣܓܪ ܟܠ ܡܕܝ ܚܠܬܘ. ܦܐܫܝ ܠܚܘܕܝܐ ܝܠܝܦܝ. ܐܝ، ܝܠܝܦܝ. ܩܪܒܠܐ. ܐܝ، ܒܥܠ ܠܟܘ ܚܕ ܚܕܘܕܝ ܝܘ. ܗܘ ܚܝܘ، ܗܘ ܚܝܘ. ܐܠܗܐ ܒܠܟ ܚܝܠܘ، ܐܠܗܐ ܥܡܟ. ܬܘܕܝ ܓܠܒܐ. ܫܝܢܘ، ܫܝܢܘ. ܫܝܢܘ، ܬܘܕܝ. ܗܪܟܐ، ܓܘܙܦ. ܡܝܟܪܘܦܘܢ ܐܝܕܢ، ܗܐ. ܣܘ. ܫܘܬܐ ܥܠܝܬܐ. ܗܬܐ ܫܘܬܐ ܥܠܝܬܐ. ܟܝܬܘ ܗܪܟܐ ܒܣܬܝܟܝ، ܐܒܪܗܡ، ܟܝܬܘ ܒܚܘܟܐ. ܗܢܝ، ܐܝܢܐ، ܗܢܝ ܢܐ ܒܚܘܟܐ. ܒܚܘܟܐ ܗܢܝ ܢܐ. ܟܝܬܘ ܒܬܪܝ ܢܣ̈ܐ ܒܚܘܟܐ. ܗܢܐ ܐܘ ܕܪܒܘ ܕܚܟܙܝܘ ܠܓܒܝܟܘ ܝܘ ܐܢܐ ܩܐ. ܘܕܪܒܬܟܘ ܗܪܟܐ ܕܢܐ ܓܘܬܝ ܪܘܝܚܐ ܫܡܥܘܢ. ܗܪܟܐ ܪܘܚ ܐܢܐ ܩܐ ܕܪܒܘ ܒܣܝܡܘ، ܟܝܒܐ 5 ܣܥܬ ܛܒܐ ܗܪܟܐ ܡܬܝܩܢܬ. ܗܪܟܐ ܣܒܬ ܟܝܬܘ ܪܘܝܚܐ، ܒܢܪ ܒܝܬ ܐܝܢܐ ܩܕ ܚܕ مراجعة ܘܠܐ ܗܢܐ ܠܒܢܝܘܢܐ، ܒܕܝܘܢ ܒܘܗܢܐ ܒܘܫ ܪܣ ܦܠܢܝܪܝ، ܟܠܘܙܡ، ܘܙܐ ܒܩܘܕܘ ܗܩܣ ܟܡܬܪܘܝܐ ܦܬܝܘ. ܗܠ ܐܚܪܢܐ، ܥܬܝܩܐ، ܗܫܝܢܐ ܩܝܫ ܕܘܪܐ ܠܐ ܬܘܚܬܝ ܥܕܝ. ܗܪܟܐ ܡܪܟܘܪܢ ܣܝܣܬܡ ܕܘܪܐ، ܕܘܪܐ ܒܘܫ ܪܣ ܦܠܢܝܪܝ. ܡܘܚܐ ܗܢܝ، ܐܝܢܐ ܩܕ ܚܣܬ ܪܘܝܚܐ، ܝܥܢܝ ܒܢܪ ܒܝܬ، ܒܦܠܓܕܢ ܢܪ ܒܝܬ، ܕܝܪܢ، ܕܡܪܓܥܝ ܘܕܝ. ܘܣܡܢܐ ܠܘܓܪܐ ܕܐ. ܕܐ ܫܪܛܐ ܕܚܬܐ، ܕܐ ܩܢܘܢܐ ܚܬܐ. ܗܬܐ ܟܘܡܢܐ ܬܘܬܘ ܝܘ ܡܟܡܬ؟ ܟܡܝܢܐ ܡܚܠܒ. ܗܐ، ܡܚܠܒ ܝܘ ܗܬܐ. ܐܝ. ܠܐ، ܬܘܬܘ ܝܘ. ܡܬܝܩܢܬ ܬܘܬܘ ܝܘ. ܡܚܠܒ، ܗܬܐ ܕܒܬܪܐ ܝܘ ܡܚܠܒ. ܐܝ، ܡܬܟܬ ܝܘ. ܟܠܐ ܥܕܘ ܡܠܝܬܘ. ܗܢܝ ܐܒܘ ܕܒܓܢܝ ܢܐ. ܗܢܝ ܕܐ ܚܣܝܢ ܥܝܫ. ܗܢܝ ܐܒܘܬܐ ܡܠܘܟ ܕܒܒܓܢܝ. ܗܢܝ ܡܚܘܝܢܐ ܠسيدنا ܡܬܝܐܣ ܢܐܝܫ ܐܝܕܐ ܟܡܦܪܓ. ܗܢܝ ܐܒܘܬܐ ܐܬܢܐ ܕܚܒܪܘܢܐ ܐܝܕܢ، ܐܢܐ ܚܘܢܘܢܐ ܐܝܕܐ ܕܟܘܢ ܓܒܝܢܐ ܒܘܣܘܝܕ. ܐܠܗܐ ܡܝܩܪܘ ܕܘ ܒܒܘ ܦܟܪܝ. ܗܪܟܐ. ܘܥܕܘ ܒܝܕ ܡܢܝ ܗܢܝ؟ ܗܫ ܒܝܕܝܢܐ. ܗܫ ܕܝܬܢܐ. ܐܝ، ܟܘܬܐ ܟܘܬܐ ܘܚܕ ܡܢܝܗܝ ܠܪܟܝ ܟܘ ܫܘܩܬܘ ܗܪܟܐ. ܡܝܟܘ، ܡܐܠܡܢܝܐ ܟܘܬܐ؟ ܡܣܘܝܕ. ܦܟܪܝ. ܗܐ، ܐܘ ܦܟܪܝ، ܐܘ ܒܒܐ ܕܘ ܚܣܝܐ ܝܥܢܝ. ܐܝ. ܚܙܝܬܘ ܟܝ ܚܘܪܝ ܟܝܦܬܐ. ܐܝ. ܐܝܡܢ ܕܪܘܢܐ ܕܝ ܓܘܪܘ ܝܘ. ܐܝ، ܐܝܡܢ ܕܪܘܢܐ ܕܝ ܓܘܪܘ ܠܙܡ ܝܠܗ ܡܚܬܠܗ ܟܝܦܘ ܠܘ ܫܘܪܘ. ܗܪܟܐ ܚܟܢܘܚܐ ܕܟܘܕܢܘ ܟܝ ܒܙܐ ܠܗ ܦܡܘܪܐ ܒܪܘܗܢ ܬܡܐ. ܐܢܐ ܩܐ ܗܪܟܐ ܗܢܘ ܓܡܥܢܘ ܕܒܙܪܟܐ ܝܘ. ܗܢܘ ܓܡܥ ܕܝܕܢ ܝܘ. ܒܫܘܬܬܟܘ ܝܘ؟ ܡܥܡܪܐ، ܝܥܢܝ، ܡܪܘܐ ܠܝ ܡܐ ܩܡܣܬܐ ܗܬܐ. ܓܢܘܒܐ ܝܪܥܘ ܡܢܝܢܐ، ܡܥܡܪܐ ܓܡܥ ܒܝܗ. ܐܝ، ܡܥܢܐ ܕܐܟܐ ܗܘܝ ܩܠܟܘ ܓܡܥ ܕܬܟܘ ܝܘ. ܐܝ، ܡܐ ܚܬܐ ܥܠ ܫܡܝܢܐ. ܒܣ ܟܝܬܐ ܕܒܚܠܦ، ܙܒܘܢܐ ܡܙܒܢܐ ܡܕ ܙܘܙ̈ܐ ܡܥܡܪܐ. ܐܚܢܐ ܓܢܘܒܐ ܓܢܘܠܗ. ܐܝ، ܗܬܘ ܟܠܘ ܚܩܘ ܕܡܚܬܝ ܫܡܝ ܓܡܥ ܕܒܙܪܟܐ ܝܢܐ ܩܝܐ. ܗܪܟܐ ܡܛܝܢܐ ܠܒܘܬܐ ܕܚܪܘܢܐ ܕܝܕܢ ܒܪܗܒܝ ܕܘ ܫܡܥܘܢܘ ܟܘܬܐ ܐܘ ܢܘܛܘܪܘ ܕܒܘܬܢܝ ܝܘ ܟܠ ܫܬܘ ܟܘܬܐ ܟܦܘܫ ܒܝܪܚܐ. ܚܕ ܡܚܠܝ ܚܘܪܘ ܗܪܟܐ ܟܬܝܒܘ ܒܘ ܣܘܪܝܘ ܝܘ، ܐܘ ܒܝܬܘ ܬܘܡܐ ܙܪܟܐ ܕܒܝܬ ܪܗܒܝ، ܡܚܘܝܢܟܘ ܝܘ. ܗܘܩܐ. ܘܚܘܪܐ ܕܝܕܢ ܟܦܘܬܚ ܠܢ ܐܘ ܬܪܥܘ ܐܝ ܕܪܓܐ ܪܒܬܬܐ، ܟܬܠܗ ܪܕܝܬܘ ܣܬܐ ܥܕܘ ܐܬܝ ܒܝ ܪܕܝܬܘ ܡܣܘܝܕ ܗܠ ܠܪܟܐ، ܘܫܡܥܘܢܘ. ܠܡܫܝܠܝܬܘ ܐܝ ܕܪܒܘ، ܐܘܢܘ ܒܣ ܟܡܦܬܟܪܢܘ ܐܝ ܕܪܒܘ ܩܠܥ ܠܗ ܠܪܟܐ ܟܡܪܥܠܢܘ. ܗܪܟܐ ܡܛܝܢܐ ܠܒܘܬܐ ܫܦܝܪܐ ܕܒܝܬ ܪܗܒܝ، ܕܣܝܡ ܐܝ ܒܝܗ ܦܝܠܡܐ، ܝܕܝܥܐ ܝܢܐ ܓܠܒܐ، ܓܪܝܫܝ ܠܢ ܡܡܝ ܩܡܣܬܐ، ܐܠܘ ܡܚܘܝܢܢܟܘ ܢܩܚ ܠܗܬܘ، ܡܪܟܐ ܡܫܪܐ ܠܢ ܘܡܪܟܐ ܠܪܟܐ ܕܥܪܝܢܐ، ܡܚܘܝܢܐ ܐܒܘܬܐ ܒܣܝܡܢܝ، ܗܘܚܢܐ، ܐܡܐ ܝܥܢܝ ܗܝܕܝ ܗܝܕܝ ܟܢ ܡܡܠܘܝ، ܝܥܢܝ ܐܬܪܐ ܬܠܬܐ ܝܘܡܢܝ، ܓܡܝ ܩܕܫܢܘ ܒܢܐ ܚܕܟܡܝ. ܡܥܡܕܢܘ. ܓܡܝ ܬܥܡܕܢܘ. ܘܫܡܥܘܢܘ ܟܡܥܡܕ ܠܝ ܒܡܝܐ. ܟܘܕܥܬ ܫܡܐ ܕܝ ܚܘܙ ܒܘ ܣܘܪܝܘ ܡܥܡܘܕܝܬܘ ܝܘ، ܗܐ؟ ܐܚܢܐ ܗܦܝܫܘ ܒܣ ܠܝ ܥܝܬܘ. ܐܒܘܬܢܝ، ܟܬܐ ܕܫܥܝܘܬܐ ܡܝܪ ܠܢ ܓܠܒܐ ܢܩܛܐ ܥܠܝܗ، ܗܝܘܢ ܗܘܐ ܠܝ ܕܝܪܘ ܒܬܪ ܕܝܢܐ ܩܕ ܫܡܥܝ ܐܢܘ ܒܠܟܝ ܡܝܙܒܢܝ، ܕܥܝܪܝ ܫܩܝܠܢܗ ܗܢܐ ܒܙܘܙ̈ܐ ܐܢܐ ܩܡܝ ܕܝܪܘ. ܟܝܟܐ ܗܘܚܐ ܡܕܐ ܣܦܝܣܝܠ ܝܘ ܗܢܘ، ܕܝܢܐ ܩܕ ܕܝܥܝ ܐܒܘܬܬܐ ܓܙܢܗ ܠܢܘܟܪ̈ܘܝܐ ܕܥܝܪܝ ܫܩܝܠܢܗ. طبعا ܗܢܐ ܗܝܘܢ ܗܘܐ ܠܝ ܕܝܪܘ ܕܠܘ ܙܘܙ̈ܐ. ܫܡܥܘܢܘ، ܡܩܐ ܟܦܝܫܬ ܗܪܟܐ ܟܠ ܢܩܐ؟ ܐܫܚܬ ܦܝܫܢܐ 4 ܝܪ̈ܚܐ. ܠܘ 6 ܝܘ. ܘܐܟܬܘ؟ ܐܟܬܘ ܐܬܝܢܐ ܡܩܡ ܒ4 ܝܪ̈ܚܐ. ܝܥܢܝ ܟܦܝܫܬ 8 ܝܪ̈ܚܐ ܢܩܐ. 8 ܝܪ̈ܚܐ ܕܦܝܫܬ ܗܪܟܐ ܐܢܓܚ، ܠܘ ܓܫܚܢܝ ܓܪܡܝܕܘܟ. ܒܬܪ ܬܠܬ ܫܒ̈ܐ ܕܘܬ ܝܘܡܐ ܕܢܥܝܡܐ، ܒܬܪ ܕܘܬ ܢܥܝܡܐ. ܗܘܚܐ ܡܠܝ ܗܬ ܢܘܛܘܪܘ ܗܬ ܗܪܟܐ، ܗܬ ܟܦܝܫܬ ܘܟܠ ܚܕ ܟܙܐ ܘܟܘܬܐ. ܕܘܬ ܢܥܝܡܐ ܕܚܢܘܢܐ، ܥܡ ܢܥܝܡܐ ܬܐ، ܘܡܫܟܠܢܐ. ܘܗܬ ܟܘܬ ܗܪܟܐ ܟܡܚܕܪܬ ܟܠ ܡܕܐ ܠܓܢ ܕܘܬܢ. ܬܝܚܐ. ܝܣܩܝܢܐ ܐܫܡܘ ܠܪܟܐ ܡܚܘܝܢܢܟܘ ܡܥܠܝ ܓܘܪܘ ܡܬܝܡܝܢܐ ܐܝ ܬܚܪܙܬܐ ܕܝܕܢ ܫܡܥܘܢܘ. ܡܥܠܝ ܓܘܪܘ ܡܚܘܝܢܐ ܡܕܝܕ ܘܫܘܦܪܘ ܒܘ ܓܒܢܘ، ܓܠܒܐ ܫܦܝܪܘ ܝܘ. ܕܝܢܐ ܩܕ ܣܡܟܘ، ܕܪܓܢܝ ܠܡܦܬܟܪܟܘ ܒܣܘܒܘܬܘ ܠܘ؟ ܗܢܝ ܥܕܘ ܣܡܝܠܐ. ܡܩܡ ܠܘ ܒܣ ܗܢܘ ܡܝܢܐ ܘܠܘ ܩܘܒܘܪ. ܗܢܘ ܟܬܪܟܐ ܕܠܚܠܦ. ܠܓܢ ܝܡܢܝܐ. ܐܢܐ ܗܪܟܐ ܢܩܐ ܚܣܡܘ، ܒܢܝܘܢܘ، ܡܦܬܟܪܘ ܓܕܘ ܩܪܘܒܘܣܬܐ. دائما ܡܦܬܟܪ ܒܘ ܐܡܢ ܕܝܕܗ، ܗܘܚܐ. ܡܦܬܟܪ ܒܝܡܢܝܐ. ܣܡܠܗ ܕܪܓܐ ܡܠܘܓܘܠ. ܣܡܠܗ ܠܘ ܓܘܪܢ ܕܝ ܕܘܟܬܘ، ܒܘ ܢܘܩܘܣܐ ܓܕܘܠܗ ܓܘܒܘ ܕܡܝܐ. ܘܕܐܝܡ ܓܕܘ ܡܠܝܘ. ܐܝ ܥܒܘܪܬܘ، ܠܘ، ܐܝ ܣܢܩܬܘ ܚܨܐ ܕܐܒܘܬܐ ܡܠܘܓܘܠ. ܐܬܘܟ ܡܚܘܝܢܐ ܠܘܟ ܗܪܟܐ. ܗܢܝ ܐܒܘܬܐ ܒܚܘܟܐ ܝܢܐ. ܗܢܝ. ܐܝ، ܒܚܘܟܐ ܝܘܢ، ܐܝ. ܚܘܙ، ܗܢܘ، ܗܝܘ ܐܝ ܣܠܘܩܬܘ ܡܢ ܠܐܘܓܘܠ ܠܚܨܐ ܕܝ ܓܘܪܐ. ܝܐ، ܡܚܘܐ. ܬܘܢ ܕܪܓܐ. ܗܪܟܐ ܐܘ ܓܒܘ ܕܡܪܝ ܐܒܪܗܡ ܝܘ ܒܬܪܝܟܘ ܢܩܘܣ. ܗܪܟܐ ܬܝܡܐ ܡܕܝܕ. ܗܪܟܐ ܗܬܘ ܒܚܠܬܘ ܕܡܕܝܕ ܗܬܘ ܟܝ ܒܘܟܕܡܬ. ܝܥܢܝ ܝܫܘܥܬܬܐ ܟܝ ܒܘܟܕܡܬ ܟܠܗ ܥܝܕܐ ܕܝܕܢ ܗܘܐ. ܐܚܢܢ ܗܘܝܢܐ ܒܘܝ، ܝܐ ܗܪܟܐ ܠܐ ܚܣܪܢܐ. ܘܗܪܟܐ ܚܕܡܠܝ ܗܪܟܐ ܐܘ ܓܒܘ، ܕܝܢܐ ܩܕ ܚܕܙܐ ܗܪܟܐ ܟܙܐ ܠܥܝܘܪܕܐ. ܠܐ ܗܘܝܢܐ ܦܘܕܘ. ܬܡܘ. ܟܣܟܘ ܬܡܘ. ܗܡ ܐܘ ܙܒܢܐ ܕܘ ܣܝܦܘ ܡܪܟܐ ܙܢ ܗܘܐ ܠܥܝܘܪܕܐ. ܟܬܘ ܡܝܩ ܡܪܝ ܫܪܒܠ ܗܪܟܐ ܗܘܐ. ܕܘܟ ܙܕܝܩ ܓܠܒܐ. ܬܡܘ ܕܩܐ ܕܝܪ ܕܝܪ ܗܘ ܠܥܝܘܪܕܐ. ܙܢ ܗܘܐ على طول ܗܘܢܢܝ ܥܝܘܪܕܐ. ܝܐ، ܠܟ ܡܣܘܥܐ ܡܘܚܙܘܝܐ ܕܬܟܘ ܬܢܝ، ܫܡܥܘܢܘ، ܟܘܡܢܘ ܡܪܟܐ ܕܡܝܢܐ ܠܘ ܥܡܘ ܬܘܕܝ ܣܓܝ ܕܡܦܪܓܟܘ. ܐܝܫ ܟܝܬ ܡܝܕܐ؟ ܬܝܡܐ ܚܘܝ ܚܘܙܝܢܐ ܟܠܝ، ܐܝܫ ܟܝܬ ܡܝܕܘܢܐ ܐܝܫ. ܐܣܟܘܠܐ ܠܐ عسكرية. استعملي ܗܘܐ ܠܗ caserne. ܢܘܩܙܬܘ ܕܬܐ. ܐܝ، إنه ܕܘܟܬܐ ܒܢܝܘܢܐ ܠܬ ܗܘܐ ܠܗ ܕܝ ܕܘܠܐ ܗܪܟܐ. ܐܝ ܕܘܟܬܐ ܒܢܝܘܢܐ ܪܒܐ ܟܬܘ. ܐܝ ܕܘܟܬܐ ܕ300 عسكري ܒܐ. ܐܝ، ܐܝ. جوامع ܠܬ ܗܘܐ، ܕܡܝܢܐ ܡܣܟܝ جامع. ܟܬܘ ܠܢܐ ܕܝܪܐ، ܥܕܬܐ ܘܙܐ. ܐܝܡܐ ܗܘܝ جوامع ܒܡܕܝܕ؟ ܩܡܘ ܒܐܚܢܘ ܒܢ 24، ܒ25 ܟܡܠܘ. ܒܣ ܠܐ ܡܣܬܥܡܠܢ ܠܝ ܕܘܠܐ. ܡܣܬܥܡܠܢ ܐܕܝܪܐ ܘܥܕܬܐ ܘܙܐ. ܐܝ، ܗܢ ܗܢܟ ܕܠܐ ܚܪܘܝ، ܗܢ ܕܝܕܢ ܕܚܪܘܝ ܓܡܠܝܬ. ܐܝ. ܗܪܟܐ ܡܩܒܠܟܘ ܚܣܝܬܘ ܡܪܝ ܐܒܪܗܡ ܝܘ. ܐܫܠܘܢܐ ܘܐܘܪܙܐ ܘܐܢܐ ܪܥܘܬܘ ܫܦܝܪܢܝ. ܓܘܪܝ ܠܓܢ ܠܐܘܪܙܐ. ܗܘܟܐ، ܝܪܝܟܘ ܐܝܬ ܚܪܣܬܘ ܒܣ ܒܣܡܬܘ ܘܡܠܟ ܠܢ ܥܡ ܚܕܘܕܐ ܚܙܠܟܘ، ܘܐܙܢܘ ܣܡܠܢ ܟܪܘܟܝܘ ܒܣܝܡܘ ܒܡܕܝܕ. ܗܪܟܐ ܒܫܡܝ ܘܒܫܡܐ ܕܐ ܚܒܪ̈ܢܐ ܕܐܣܝܪܝܐ TV، ܬܘܕܝ ܣܓܝ ܡܝܩܪܘ ܫܡܥܘܢ ܪܗܒܝ، ܬܘܕܝ ܣܡܠܘܟ ܠܢ ܒܩܡܝܬܘ ܒܝܬܘܝܬ، ܗܪܟܐ ܥܒܕܘܟ ܬܠܝܥܐ ܠܩܚܘܐ ܠܘ. ܐܝ. ܥܒܕܘܟ ܚܩܠܝ. ܒܚܓܝܕܝ ܩܚܘܐ. ܦܪܓܢܐ ܪܚܝܡܐ، ܬܘܕܝ ܕܡܦܪܓܟܘ، ܓܦܫܢܐ ܥܡܝܟܘ ܒܚܙܘܢ̈ܐ ܚܕܬܐ ܘܒܦܪܘܣܘ ܚܕܬܘ ܒܝܘܡܢ̈ܐ ܕܓܕܘܬܐ. ܚܘܙܝܢܐ ܐܝܟܘ ܟܨܘܦܝܢܘ، ܒܐܝܟܘ ܟܨܘܦܝܢܘ ܛܘܪܝܢܘ. ܬܘܕܝ ܣܓܝ، ܐܝܘܡܐ ܒܣܝܡܐ، ܡܢܝ ܓܘܪܐ ܕܐܒܘܬܐ ܕܒܝ ܪܗܒܝ ܒܙܝܪܟܐ، ܗܪܟܐ ܒܡܕܝܕ ܟܡܝܢܢܟܘ.